ܦܪ̈ܓܢܐ ܡܝܩܪ̈ܐ، ܒܫܝܢܐ ܐܬܝܬܘ ܠܝ ܬܚܪܙܬܐ ܕܐܕܝܘܡܐ، ܕܟܕܒܝܢܐ ܠܗ ܠܬܫܪܝܬܐ، ܠܐܢܠܝܙ ܚܐܕܪ ܕܘܡܐ ܕܟܘܐ ܒܬܘܪܟܝܐ ܕܝܠܢܐܝܬ ܘܒܣܘܪܝܐ، ܘܒܬܪ ܓܘܢܐܝܬ ܒܘ ܡܕܢܚܐ ܡܨܥܝܐ ܐܘ ܒܘ ܫܠܘܐ ܕܢܝܢܘܐ، ܐܚܢܐ ܐܘ ܥܡܝܕܢ، ܐܘ ܙܘܥܐ ܟܘܪܕܝܐ، ܐܘ ܡܕܕ، ܐܘ انقلاب ܕܗܘܝ ܒܬܘܪܟܝܐ، ܘܡܣܐܝܠܢܝ ܟܠܗ ܟܡܓܪܒܝܢܐ ܕܒܝܢܐ ܐܢܠܝܙ، ܣܝܡܝܢܐ ܐܢܠܝܙ ܬܫܪܝܬܐ ܥܠܝܗ. ܒܘ ܡܕܢܐ ܟܡܥܘܢܝ ܠܢ ܒܘ ܣܬܘܕܝܘ ܥܡܝܢܐ ܐܘ ܚܒܪܝܕܢ ܦܘܠܝܛܝܩܘܪܐ ܐܒܪܗܝܡ ܣܒܢ، ܕܟܬܝܘ ܗܪܟܐ ضيفܐ ܥܕܐ ܐܬܝ ܡܢ ܐܠܡܢܝܐ، ܒܫܝܢܐ ܐܬܝܬ ܐܒܪܗܝܡ. ܘܐܘܣܝܘ ܓܒܪܝܐܝܠ، ܐܘܣܝ ܝܣܬܐ ܥܡܝܢܐ، ܒܫܝܢܐ ܐܬܝܬܘ. ܡܩܡ ܕܡܫܪܝܢܐ ܒܝ ܬܚܪܙܬܐ ܟܘܒܥܢܐ ܕܡܩܕܡܢܐ ܪܝܫܐ ܒܣܝܡܐ ܘܒܘܝܐܐ ܠܝ ܩܪܬܐ ܕܒܝ ܟܪܝܡܐ ܘܚܒܪܝܕܢ ܟܢܥܢ ܟܪܝܡܐ، ܡܚܣܐ ܡܩܡ ܟܡܐ ܝܘܡܐ. ܟܘܕܥܢܐ ܐܘܣܝܘ ܗܬ ܘܗܝ ܚܒܪ̈ܢܐ ܩܝܡܝܬܘ ܒܐܣܛܢܒܘܠ ܥܡ ܚܕܕܐ، ܬܪܝ ܚܒܪ̈ܐ ܕܒܥܬ ܕܡܬܠܢ ܦܪ̈ܓܢܝܕܢ ܥܠ ܫܡܐ ܡܢܘܐ، ܒܬܪ ܟܙܢܐ ܠܡܠܘܐܐ ܕܝ ܬܚܪܙܬܝܕܢ. ܝܐ. ܘܟܢܥܢ ܡܕܝܥ ܠܢ ܝܘܡܐ ܕܐܪܒܥܐ ܙܐ ܝܘܚܐ ܥܠ ܓܦܠܝܟܐ ܘܗܝ ܫܠܘ ܕܠܬ ܝܕܝܥܐ ܣܬܢܐ، ܐܘ ܣܒܒ ܕܡܘܬܝܕܐ ܡܢ ܝܘ ܓܕܘܬܐ ܐܘ ܪܦܘܪ ܟܡܢܛܪ ܕܐܘܬܐ ܝܘܡܐ ܬܪܝ ܝܘܡܐ ܬܠܬܐ. ܘܟܢܥܢ ܡܘܠܕ ܒܡܕܝܬ ܒܫܬܐ ܕ1948، ܘܩܪܐ ܠܢ ܐܚܢܐ ܒܡܕܪܫܬܐ ܬܡܐ ܥܡ ܚܕܕܐ، ܒܬܪ ܐܝܢܐ ܩܕ ܡܛܝܢܐ ܠܡܕܪܫܬܐ ܡܨܥܝܬܐ، ܢܦܩܝ ܗܘܐ ܡܕܝܬ ܐܙܢ ܗܘܐ ܠܝܕܢܐ، ܡܟܡܠ ܟܡܝܢܐ ܠܗ ܒܬܘܪܟܝܐ ortaokul، ܝܥܢܝ ܡܕܪܫܬܐ ܡܨܥܝܬܐ ܬܡܐ، ܘܒܬܪ ܐܝܢܐ ܩܕ ܕܝ ܠܝܣܐ ܩܪܐ ܠܗ ܒܐܠܥܙܝܙ، ܐܢܐ ܐܙܝܢܐ ܗܘܐ ܠܝ ܠܝܣܐ ܩܪܐ ܗܘܐ ܠܝ ܒܕܝܪܒܟܪ، ܘܒܬܪ ܐܬܝ ܠܐܣܛܢܒܘܠ ܘܬܡܐ ܢܩܚܝܬܐ ܠܩܝܢܐ ܚܕܕܐ، ܘܡܕܘܡ ܠܗ ܐܝ ܚܒܪܘܬܝܕܢ ܘܐܝܢܐ ܩܕ ܡܫܬܣ ܗܘܐ ܠܢ ܐܘ ܦܪܥܐ ܕܝ ܡܬܟܣܬܐ ܕܐܕܝ ܒܐܣܛܢܒܘܠ، ܚܕ ܡܥܠܝܡܐ ܕܩܡܝܐ ܡܠܚܩ ܠܗ ܗܘܐ ܠܢ ܘܣܬܢܐ ܡܠܬܚܩ ܠܗ ܠܢ ܒܘ ܦܘܠܚܢܐ ܛܘܟܣܝܐ. ܟܘܬܐ ܠܒܠܝ ܝܘܡܐ ܕܣܡ ܠܢ ܐܘ ܕܘܟܪܢܐ ܕܢܥܘܡ ܦܐܝܩ ܐܝܢܐ ܩܐ ܩܡܝܬܐ ܒܐܣܛܢܒܘܠ، ܐܢܐ ܫܓܠܢܐ ܗܘܐ ܚܝܐ ܕܢܥܘܡ ܦܐܝܩ ܒܣܘܪܝܝܐ ܘܟܢܥܢ. ܗܝܢܐ ܫܬܐ ܗܘܬ؟ ܠܐ ܟܬܝܐ ܠܒܠܝ ܫܬܐ بالضبط، ܣܡ ܗܘܐ ܠܢ ܒܗܢܐ ܒܠܘܟܠ ܒܫܝܟܬܫ ܒܘ ܪܝܫܐ ܕܫܒܥܝܬ. ܘܟܢܥܢ ܣܡ ܗܘܐ ܠܗ ܐܝ ܡܠܬܐ ܒܘ ܗܢܐ، ܒܬܘܪܟܝ، نفس ܕܝ ܡܠܬܐ ܕܫܓܠܢܐ ܗܢܐ ܒܣܘܪܝܝܐ ܗܘ ܫܓܠ ܗܘܐ ܠܗ ܒܘ ܗܢܐ، ܒܬܘܪܟܝ. ܘܟܢܥܢ ܦܐܫ ܒܘ ܦܘܠܚܢܐ ܕܝ ܡܬܟܣܬܐ ܡܕܐ ܝܪܝܟܬܐ، ܐܢܐ ܐܬܝܢܐ ܠܪܟܐ ܒܫܬܐ ܕ1980 ܘܗܫ ܒܬܘܪܟܝܐ ܗܘܐ، ܗܘ ܦܐܫ ܗܠ 90 ܐܬܝ ܠܣܘܝܕ ܘܡܕܘܡ ܠܗ ܦܘܠܚܢܝܕܐ ܛܘܟܣܝܐ ܘܒܬܪ بواسطة ܕܫܘܠܝܕܐ ܟܙܐ ܗܘܐ غلبة ܠܛܘܪܐ ܘܗܘܝ ܠܗ علاقات ܥܡ ܡܥܠܝܡ̈ܐ ܬܡܐ ܒܛܘܪܐ، قسم ܡܥܠܝܡܢ̈ܐ ܕܡܛܢ ܠܕܘܪܢܝܐ ܟܬܘ ܠܗ علاقات ܥܡܝܗ. ܘܟܢܥܢ ܟܪܚܡ ܗܘܐ إنه ܕܗܘܐ ܗܘܐ ܚܘܝܕܐ ܐܘ ܦܘܠܚܢܐ ܡܫܘܬܦܐ ܒܝܢ ܫܘܬܐܣ̈ܐ ܕܟܬܠܢ ܟܠܗ، ܒܣ ܠܐ ܩܕܪ ܡܛܐ ܠܡܝܕܢܐ، ܣܡ ܗܘܐ ܠܢ ܟܘܢܓܪܐ ܒܗܢܐ ܒܗܘܠܢܕܐ على أساس إنه ܟܘܢܓܪܬܐ ܓܕܘܝܐ ܠܓܢ ܡܩܕܡܝ ܐܗܢܐ ܫܘܬܐܣ̈ܐ ܟܠܗ ܠܚܕܕܐ، ܒܣ ܒܬܪ ܗܘܝܐ ܛܘܟܣܐ ܪܘܚܐ ܟܘܢܓܪܐ ܥܡܝܬܐ ܕܒܝܬ ܢܗܪܝܢ ܟܡܝܠܐ ܠܗ. ܬܪܬܝ ܫܢ̈ܐ ܡܕܐ ܘܚ ܡܛܝ ܗܘܐ ܠܢ ܠܪܟܐ ܠܣܬܘܕܝܘ ܣܡ ܠܢ ܩܒܠܘܢ ܘܬܡܥ ܐܝܐ ܚܬܘ. ܘܥܒܕ ܗܘܐ ܐܘ ܡܕܐ ܕܟܬܒ ܗܘܐ ܡܢܗ ܘܗܘܝ ܗܘܐ على أساس إنه تقاعد ܥܒܕ ܘإنه ܓܕ ܪܟܘ ܒܘ ܒܝܬܐ ܘܡܬܢܚ ܐܫܡܐ، ܒܣ ܥܡ ܚܒܠ ܐܙܝܘ ܠܐ ܒܘܩ ܕܝܕܗ ܘܡܐܬܪ ܠܗ غلبة ܥܠ ܚܒܪ̈ܢܐ ܟܠܗ ܘܥܠ عائلة طبعا، ܐܝܬ ܗܘܐ ܪܒܝܬܐ ܘܒܪܗ ܣܪܓܘܢ ܘܐܝ ܢܝܫܐ ܬܪܝ ܢܝܡ̈ܐ ܟܬܠܗ. ܐܬܪܢܐ ܒܘ ܡܝܕܢܐ، طبعا ܟܛܠܒܝܢܐ ܪܝܫܐ ܒܣܝܡܐ ܠܢܗ ܘܠܐܝܩܪܬܐ ܟܠܗ ܘܟܠܗ ܐܗ ܚܒܪ̈ܢܐ. ܘܟܢܛܪܢܐ ܣܬܢܐ ܕܗܘܐ ܠܗ إنه ܝܘܡܐ ܕܕܘܟܪܢܐ ܡܕܐ ܒܚܘܕܪܐ ܒܓܝܪ ܕܘܟܬܐ ܓܕܘܝܐ ܛܘܒܐ ܠܓܢ. ܟܠܙܡ ܩܕܪܝܢܐ ܟܠ ܥܠܝܡܐ ܕܡܩܕܡ ܠܗ ܦܘܠܚܢܐ ܒܘ ܫܒܝܠܐ ܡܪܕܘܬܢܝܐ ܐܘ ܐܘܡܬܢܝܐ ܕܘ ܥܡܝܕܢ، ܟܠܙܡ ܩܕܪܝܢܐ ܠܓܢ ܕܘܝܐ ܡܬܠܐ ܠܥܠܝܡܘܬܐ ܕܩܝܡܐ. ܬܘܕܝ ܣܓܝ، ܢܩܠ ܚܬܐ ܪܝܫܐ ܒܣܝܡܐ ܠܐܝܩܪܬܐ ܟܠܗ ܘܠܚܒܪ̈ܢܐ ܠܚܝܘܢܝܕܐ ܟܠܗ. ܕܐܬܝܢܐ ܠܘ موضوع ܕܝ ܬܚܪܙܬܝܕܢ ܐܕܝܘܡܐ، ܐܕܝܘܡܐ ܡܕܐ ܕܟܘܐ ܒܬܘܪܟܝܐ ܦܪܝܫܐܝܬ، ܗܬ ܘܬܪܝܬܝܟܘ ܟܡܥܩܒܝܬܘ ܒܘ ܠܫܢܐ ܬܘܪܟܝܐ ܣܝ ܒܠ ܠܫܢܐ ܢܘܟܪܝܐ ܣܬܐ، ܘܒܬܪ ܡܬܡܐ ܕܐܬܝܢܐ ܠܝ ܐܝܟܢܝܘܬܐ ܕܟܬܝܐ ܒܣܘܪܝܐ ܕܟܬܝܐ ܬܘܪܟܝܐ ܡܕܚܠܬܐ ܗܘܐ، ܘܒܬܪ ܕܩܕܪܝܢܐ ܐܘ ܫܠܘܐ ܕܢܝܢܘܐ ܐܚܢܐ ܚܕ ܥܡܐ، ܘܚܘܛܘܣܐ ܡܘܩܕ ܗܘܐ دائما ܐܚܢܐ ܚܕ ܥܡܐ، ܝܥܢܝ ܡܢ ܟܘܡ ܐܬܪܝܢܐ. ܕܘܬܝܢܐ ܠܘ ܐܒܪܗܝܡ، ܐܘ ܚܘܫܒܘ ܠܘ ܩܡܘ ܕܡܫܝܢܘܟ ܬܘܪܟܝܐ ܠܝܟܘ ܐܙܠܬܘ، ܚܘܙܝܢܐ ܐܘ ܥܝܪܩ ܐܝ ܕܪܒܐ ܡܩܨܩܨ، ܣܘܪܝܐ ܐܝ ܕܪܒܐ ܡܩܨܩܨ، ܘܟܝܬ ܢܘܫܬ ܟܡܝ ܬܘܪܟܝܐ ܐܣܬܐ ܒܠܟܝ ܕܙܠܐ ܦܬܡܘ، ܡܬܝܩܢܬ ܡܝܕܢܘ، ܘܠܐ ܬܘܪܟܝܐ ܟܬܠܗ غير قدر، غير مقدرات ܩܡܘܬܐ؟ ܐܘܠܐ ܩܡܝܬܐ ܐܝܢ ܒܝܘܬܐ ܫܘܓܠܐ زحمة. ܝܥܢܝ ܕܡܒܝܢܐ ܪܡܚ ܠܘܟ ܓܕܘ ܡܝܕܐ، ܒܚܪܝܬܘ ܐܝ سياسة ܐܢܣܢܬ ܟܣܝܡܝ ܠܗ. ܐܝܢܐ ܩܕ ܟܣܝܡܝ ܠܗ ܐܢܣܢܬ ܟܝܬ ܒܝܘܡܐ ܩܘܝܡ فكر غير شكل، ܡܘܚܐ. ܒܣ ܝܥܢܝ ܟܝܬ ܬܘܪܟܝܐ ܐܟܘܪ ܕܘܐ ܬܘܪܟ ܡܦܠܘܚܝ ܡܗܕܘܕܐ. ܝܥܢܝ ܡܝܕܐ real ܝܘ. ܝܥܢܝ ܐܘ ܕܘ ܕܚܝܪܝܢܐ، ܐܟܘܪ ܕܘܐ ܬܘܪܟ ܠܟܘ ܒܥܝ ܕܡܦܠܘܚܝ ܡܗܕܘܕܐ. ܬܘܪܟܝܐ. ܐܟܘܪ ܕܣܝ ܠܟܘ ܒܥܝ ܝܥܢܝ. ܐܟܘܪ ܕܣܝ ܠܟܘ ܒܥܝ. ܐܝ ܣܘܪܬܐ ܕܠܪܘܐ ܠܟܘ ܡܚܘܝܘܢܘ ܟܒܥܝ ܓܘܝܐ. ܠܘ، ܒܝ ܣܘܪܬܐ ܕܠܪܘܐ ܗܢܐ ܟܘܡܝ ܠܓܢ ܫܝܢܘ ܟܣܝܡܝܢܐ. ܠܓܢ ܫܠܘܡܘ ܟܣܝܡܝܢܐ. ܩܛܠܝܢܐ ܦܘܠܝܣ ܠܓܢ ܡܢ؟ ܠܓܢ ܕܘܝܐ ܫܠܘܡܘ. ܗܢܐ ܗܘܚܐ ܟܘܡܝ. ܠܘ، ܝܥܢܝ ܒܪܝܬܐ ܘܟܠܟ ܡܫܓܘܠܐ ܐܢܘ ܕܣܝܡܝ ܐܬܪܘ ܟܘܪܕܘܝܐ. ܒܣ ܗܢܐ ܟܘܡܝ. ܝܥܢܝ ܥܘܕܘ ܐܘ ܫܬܘܣܘ، ܐܘ ܬܟܘܣܘ ܩܘܝܘ ܒܝܢܐ ܟܘܪܕ PKK ܝܘ. ܗܢܝ ܟܠ ܟܘ ܒܥܝ دولة. ܟܘܡܝ ܦܬܝܚܘ ܐܣܬܐ، ܝܥܢܝ ܠܘ ܬܠܝܘ ܟܘܡܝ. حتى ܒܣܘܪܝܐ ܐܣܬܐ ܟܘܡܝ ܐܚܢ ܠܟܘ ܒܥܝܢܐ، ܝܥܢܝ ܗܐ، ܟܝ ܒܘܟ ܕܡܬ ܗܢܐ ܟܘܡܝ ܐܘܚܐ ܒܣ ܐܝܢ ܝܬܐ غير ܡܝܕܐ ܝܘ. ܒܣ ܝܥܢܝ ܐܘ ܡܝܕܐ ܕܚܙܝܢܘ، ܟܝܬܘ ܣܘܪܝܐ ܣܪܝ ܥܘܕܘ، ܣܘܪܝܐ ܣܪܝ ܐܘܢܕܪ، ܠܘ؟ ܐܝ، مبعوث ܕܐ HDP. ܐܝ، ܚܕ مبعوث مهم ܝܘ ܐܣܬܐ. ܡܝܩܡ ܕܥܒܪ ܠܘ party، ܟܝܬܘ ܚܕܘ ܐܬܬܘ journalist ܐܫܡܐ ܡܝܢܐ ܩܪܩ ܩܢܬ. ܡܪܠܗ ܐܬܘܪܟ ܘܟܘܪܕ ܩܝܠܟ ܡܦܠܘܚܝ. ܫܐܠܐ ܡܝܢܐ ܝܥܢܝ. ܫܐܠܐ ܡܝܢܐ. ܡܢܐ ܒܬܘܪܟܝ ܡܢ ܡܪܠܗ، ikisi de yavşaktır, ondan ayrılmazlar. ܡܢ ܟܘܝܐ ܒܣܘܪܝܐ ܠܚܕ ܠܟܕܐ. ܒܣܘܪܝܐ ܕܡܐ ܩܠܒܝܢܐ ܠܗ، ܝܥܢܝ ܟܘܡܝ ܝܥܢܝ ܩܘܢܟܢܐ. ܠܟ ܡܦܠܘܚܝ ܡܗܕܘܕܐ. ܗܘ ܗܘ ܡܪܠܗ. ܠܘ ܐܢܐ فكر ܕܝܕܝ ܝܥܢܝ. ܘܡܝܢܐ ܩܪܩ ܩܢܬ ܟܬܘܬܐ ܒجمهوريت ܝܘ ܟܘܬܘ ܝܥܢܝ. ܘܗܘ ܗܘ ܡܪܠܗ. ܝܥܢܝ ܡܘܚܐ، طبيعي، ܐܝܢܐ ܩܐ ܬܘܪܟܝܐ ܕܡܦܠܘܚܘ ܠܘ ܒܣ ܬܘܪܟܝܐ ܟܕܘܒܘ قرار. ܐܡܪܝܟܐ، ܪܘܣܝܐ، عرب، ܐܝܪܢ، ܝܥܢܝ ܟܝܬܘ ܫܘܓܠܘܢܐ ܓܠܒܐ، ܘܟܝܬܘ ܢܘܫܐ ܓܠܒܐ ܕܠܘ ܟܒܥܝ ܕܘܝܐ دولة ܟܘܪܕ. ܘܟܝܬܘ ܢܘܫܐ ܟܒܥܝ ܕܘܝܐ دولة ܟܘܪܕ. مثلا، ܐܗܐ ܕܘܝܐ ܦܬܝܚܘ، ܟܘܡܝ ܬܪܘܝܐ دولة ܟܘܪܕ. ܝܥܢܝ ܡܘܚܐ، opción ܚܕ ܕܘܝܐ دولة ܟܘܪܕ ܝܘ. ܒܣ ܝܥܢܝ ܒܬܘܪܟܝܐ، ܝܥܢܝ PKK ܥܘܕܘ ܠܬܠܗ أجندة ܕܣܝܡܘ دولة ܪܘܚܐ. ܐܘܟܝ. ܫܐܠܝܢܐ ܡܘܣܝ ܥܝܢܝ ܫܘܠܘ. ܠܘ ܒܝܘܬܘܟ ܛܠܒܝܢܐ، ܒܣ ܠܘ ܡܝܕܐ ܕܗܝ ܒܐ، ܕܡܝܢܐ ܒܫܬܘ ܚܪܝܬܬܐ ܘܠܦܪܟܐ، ܘܒܢܫܬܐ ܝܪܚܐ ܠܦܪܟܐ ܡܢ ܟܘ ܡܢܛܪ. ܗܘ ܡܝܕܐ ܕܟܐܡܪ ܐܒܪܗܝܡ من ناحية ܕܐܫܬܓܠܝܬ ܫܪܘܠܘ، ܝܥܢܝ ܐܫܬܓܠܝܬ ܕܘܟ ܢܦܩܝ ܠܪܘܐ ܠܗܘ ܚܢܐ، PKK ܐܝܢܐ ܩܕ ܢܦܝܩܘ ܒܢܫܢܐ ܩܡܘܝܐ ܟܛܠܒܘܐ ܚܝܪܘܬܘ، ܗܢܘ ܠܟܘܪܕܣܬܢ. ܐܝ، دولة ܪܘܚܐ. دولة ܪܘܚܐ. ܒܣ ܥܘܕܘ ܐܒ بيانات ܕܟܘܒܝ ܟܠܗ إنه على أساس إنه ܕܥܝܫܝ بشكل فيدرالية، ܝܥܢܝ ܕܘܝܐ ܠܢ حق ܕܬܐ ܒمنطقة ܕܟܬܢܐ، ܘܕܘܐ ܗܢܘ ܒولايات ܕܟܬܢܐ ܗܢܐ حاكم، ܝܥܢܝ إدارة ܕولايات ܗܢܐ ܟܢܐ ܕܣܝܡܝ ܠܗ. ܥܘܕܘ طلب ܕܬܐ ܗܢܘ ܝܘ، ܠܬܝܘ طلب ܕدولة ܚܪܬܘ. إذا ܗܢܘ ܟܘܬܐ نتيجة ܕܫܪܛܬ ܕܠܪܘܐ ܘܠܐ ܡܠܘܓܘ ܠܗܘܚܐ ܟܒܥܝ، ܗܢܘ ܟܦܘܝ ܫܘܠܘ ܚܪܝܢܘ. ܒܣ ܒܘ ܗܢܘ ܒܘ pratique، ܟܡܚܠܩܝ ܕܘܣܬ ܓܠܒܐ ܠܓܢ ܡܙܝܕܝ ܐܘ حدود ܕܬܐ، ܟܒܥܝ ܒܣܘܪܝܐ، ܟܒܥܝ ܒܥܝܪܩ، ܟܒܥܝ ܒܬܘܪܟܝܐ، ܝܥܢܝ ولايات ܕܠܬܢܐ ܕܬܐ ܐܣܬܢܐ ܒܬܘܪܟܝܐ ܟܒܥܝ ܡܙܝܕܝ ܐܘ تأثير ܕܬܐ ܒولايات ܗܢܐ. ܟܢܘ ܠܡܢ ܓܡ ܡܘܒܠ ܠܘ ܟܕܥܝܢܐ، ܒܣ ܐܬܘܪܟ ܘܐܟܘܪܡܢܓ ܥܝܫܝ ܒܗܢܘ ܒܬܘܪܟܝܐ، ܟܡܦܬܚܪܝ ܒܘ ܗܢܘ ܒܥܒܘܪܬܐ ܠܬܘܪܟܝܐ ܕܐܬܢ ܦܝܬܚܐ ܬܘܪܟܝܐ ܡܢ ܫܢܬܐ ܕ2070 ܘܚܒܪܘܢܐ ܥܡ ܚܕܘܕܢܐ ܘܚܒܪܘܢܐ ܕܘ ܕܝܢܘܢܐ ܘܚܒܪܘܢܐ ܕܝ ܣܘܢܢܐ ܘܐܘ ܦܐܫ ܟܡܫܓܘܠܝ ܒܢܐ ܣܠܝܒܢܝ حتى ܐܫܬܓܠܝܬ ܐܢܝ ܟܢܦܩܝ مشخصات ܟܬܢܐ قريبة ܠPKK. إنه ܚܒܪܘܬܘ ܒܝ ܣܘܢܐ ܘܗܘ مسائل. ܝܥܢܝ ܗܢܝ دلائل إنه ܐܘܟܝ، ܐܚܢܢ ܟܥܝܫܝܢܐ ܥܡ ܚܕܘܕܐ، ܒܣ ܟܠܙܡ حق ܕܝܕܢ ܡܝܬܗܘܢ كاملة. ܩܘܕܪܝ ܗܘܐ ܕܣܝܡܝ ܗܘܐ ܚܕ ܡܕܐ، ܢܐ ܩܡ ܐܡܪ ܗܘܐ ܠܝ ܒܘ program ܗܪ ܟܣ ܬܢܐ، ܕܣܝܡܝ ܗܘܐ ܚܕ ܡܕܐ ܕܣܡܐ ܡܐ ܩܡ 100 ܐܫܢ̈ܐ ܐܘ ܣܘܝܕ ܘܐܘ ܢܘܪܘܝܓ، ܟܬܐ حدود ܒܠܟܐ 1500 كيلومتر، ܝܬܝ ܗܘܝ ܥܠ ܡܨܐ ܟܙܐ ܐܘ حدود ܕܬܐ ܠܘ ܩܠܐ ܠܘ شخص قتيل ܠܘ ܬܘ ܡܕܐ. خلاص، ܟܘ ܒܥܝ ܕܡܦܠܘܓܝ، ܡܦܠܘܓܝ، ܝܥܢܝ. ܒܣ ܐܘ ܡܕܢܐ ܒܘ شرق صعبة. ܝܬ ܟܬܠܗ ܐܢ أسباب ܕܝܕܗ، ܒܠܟܐ ܟܕܬܢܐ ܠܐܢ أسباب ܕܬܪ، ܝܥܢܝ. ܕܟܪ ܠܘܟ ܐܗܘܕܝ̈ܐ، ܐܡܪ ܠܘܟ ܝܣܪܝܠ، ܐܗܘܕܝ̈ܐ ܦܬܝܚܘ ܟܐ ܒܥܝ ܕܘܠܐ ܟܘܪܕܝܬܐ، ܐܬܪܐ ܟܘܪܕܝܐ. ܐܘ ܡܕܐ ܕܟܡܚܘܐ، ܐܢ ܟܘ ܩܨܕܝ ܒܘ ܚܒܪܐ ܕܐܬܪܐ ܟܘܪܕܝܐ، ܐܝ ܚܣܪܐ ܕܘ ܒܪܙܢܝ. ܠܐ ܕܝ PKK، ܕܝ PKK ܒܠܟܐ ܟܚܫܒܝ ܠܗ ܚܕ ܟܘܡܘܢܝܣܬ، ܚܕ ܡܕܢܐ فلان، ܐܘ ܗܢ ܡܐ ܟܘܪܕܝܐ ܕܝ PKK ܦܬܝܚܘ ܗܘܓܡܝܐ ܥܠ ܝܣܪܝܠ ܘܡܝܐ ܐܘ ܚܕ ܡܕܢܐ. ܬܪܝܨܐ ܐܘ ܡܕܢܐ ܘܠܐ ܐܝܢܐ ܩܕ ܟܡܝ ܐܬܪܐ ܟܘܪܕܝܐ ܩܨܕܝ؟ ܥܘܕܘ ܐܝܢܐ ܩܕ ܟܡܝ ܕܘܠܐ ܟܘܪܕ ܠܘ ܒܣ ܒܪܙܢܝ ܟܡܝ، ܒܣ ܒܣܘܪܝܐ ܒܠܚܣܐ ܟܡܝ. ܝܥܢܝ ܐܢܐ ܩܪܝܢܐ ܐ ܓܙܝܬܐ ܕܝܣܪܝܠ ܘܬܡܐ ܦܬܝܚܘ ܟܡܝ ܗܢܝ ܕܟܡܚܪܒܝ ضد داعش، ܐ ܟܘܪܕܢ̈ܐ ܘܗܢܝ ܕܝܡܘܩܪܛܢ̈ܐ ܘܦܡܝܢܝܣܬܢ̈ܐ ܘܝܥܢܝ، ܗܘܟܐ ܟܡܝ ܟܣܡܢܐ تخمين. ܝܥܢܝ ܐܢܐ ܟܘܒܥܢܐ ܕܡܚܟܝܢܐ ܟܝܟܐ ܥܠ background. ܡܚܟܝ ܠܢ ܥܠ ܬܘܪܟܝܐ ܕܡܝܢܐ، ܐܝ ܕܝܡܘܩܪܛܝܬܐ ܒܬܘܪܟܝܐ، ܐܘܠܐ، background ܐܢܐ ܡܐ ܩܡ 30 ܫܢ̈ܐ، ܡܐ ܩܡ 30 ܫܢ̈ܐ ܟܬܒܠܝ ܬܘܪܟܝܐ، ܐܝܕܐ ܕܘܝܐ ܕܝܡܘܩܪܛ، لازم ܕܘܝܐ ܕܝܡܘܩܪܛ، لازم ܡܩܒܠܘ ܕܗܘܝ ܣܝܦܘ ܥܠ ܐܣܘܪܝܐ، ܥܠ ܐܪܡܢܝܐ، ܥܠ ܪܘܡ ܦܢܛܘܣܝܐ. ܐܝܕܐ ܕܠܐ ܡܩܒܠܘ ܗܢܘ، ܠܐ ܟܘܝܐ ܕܝܡܘܩܪܛ. ܠܘ ܡܬܟܕܢܘܢܐ ܣܘܪܝܝܐ. ܩܝܘ ܡܨܪܬܘ ܙܒܘܬܬܐ ܥܡ ܩܛܘܠ ܥܡܘܝܐ، ܡܢ ܝܥܢܝ؟ ܡܢ، چونكي ܐܝܕܐ ܡܠܝܘܢ ܦܠܓܐ ܐܪܡܢܝܐ، تقريبا ܡܠܝܘܢ ܪܘܡ، ܦܠܓܐ ܕܡܠܝܘܢ ܣܘܪܝܝܐ ܩܛܝܠܝ، معنى ܐܝܕܐ مليونات ܕإنسانات ܩܛܠ ܓܝܪܢܬܐ، ܡܢ ܕܐܘ ܒܝܬܬܐ، ܡܢ ܗܒܐ ܐܘ ܒܝܬܬܐ، ܡܢ ܕܐ ܕܘܟܘܬܬܐ، ܡܢ ܕܐ ܢܝܫܬܐ. ܗܢܐ ܡܕܐ غلبة ܪܒܘܝܐ. ܘܕܐ ܬܪܬܝ ܗܢܘ، ܝܥܢܝ ܗܢܝ ܟܠܗ وطنداش ܕܝ ܕܘܠܐ ܝܘܢ. ܝܥܢܝ ܠܘ ܗܘܝ حرب بين ܚܕܘܕܐ. ܐܝܕܐ ܗܬ ܓܘܙܘܟ ܓܝܪܢܬܐ ܩܛܠܬ ܠܗ، ܘܡܝܬܬ ܕܘ ܒܝܬܝܕܗ، ܘܕܡܬܢܐ ܡܕܐ غلبة ܟܝܣܘܝܐ. ܐܝܢܐ ܩܝܘ ܥܝܢ ܫܘܓܠܘ ܓܣܝܡܬ ܒܥܘܡܪܘܟ ܟܠܗ. ܘذاتاً ܗܘܟܐ ܣܡܐ. ܐܘܥܕܘ ܡܫܝܚܘܝܐ ܠܐ ܦܝܫܬܝ ܥܕܣܝ ܬܘܪܟܝܐ. ܐܝܢܐ ܩܝܘ ܡܫܠܚܝ ܡܢ؟ ܡܫܠܚܝ ܐܚܪ̈ܢܐ. ܐܘܥܕܘ مثلاً ܒܘܬ ܡܕܐ انقلاب، ܡܕܐ 50,000 شركات ܟܡܝ ܗܢܝ ܐܙܠܡܐ ܕفتح‌اللهܢ̈ܐ. ܡܣܟܐ ܡܠܕܬܐ، ܡܣܟܐ ܒܘܬܬܐ، ܡܣܟܐ ܕܘܟܢܬܐ. ܘܦܩܬ 2500 حاكم ܘܨܘܓܝܐ ܡܕܐ ܒܝܬܬܐ. ܝܥܢܝ ܥܝܢܝ ܫܘܓܠܘ، ܥܝܢܝ ܡܢܬܠܝܬܐ ܟܣܝܡܝ. ܝܥܢܝ ܠܘ ܙܐ ضد ܕܝܕܢ ܒܣ. ܝܥܢܝ ܡܢ ܕܟܘܐ، ܐܢܐ ܩܕ ܬܪܝ ܡܕܐ ܡܠܕܬܐ. ܗܠ ܐܘܥܕܘ ܢܘܫܘ ܠܐ ܟܡܪܝܐ ܐܙܠܡܐ ܬܢܝ ܐܝܕܐ ܣܡܐ ܣܘܓܣܬܐ ܘܒܝܬܝܕܗ ܕܪܒܘܟ ܡܝܬܬ ܠܗ. ܠܘ مثلاً ܓܒܘ ܠܝܬ ܟܘܡܪܐ. چونكي ܒܘ مكتب ܙܒܢܬܐ normal ܝܘ. ذاتاً 1943 ܣܡܐ ܥܝܢܝ ܫܘܓܠܘ. 1955 ܣܡܐ ܥܝܢܝ ܫܘܓܠܘ. 1964 ܡܘܦܩܐ ܪܘܡ ܕܐܣܛܢܒܘܠ ܟܠܗ. ܣܝܕܝܢܐ ذاتاً ܐܝܢܐ ܩܕ ܒܥܝ ܘܡܝܕܝ ܘܡܠ. ܝܥܢܝ ܐܝܕܐ ܗܬ قانون، دولة ܕܘ قانون ܠܝܬܘ، ܐܝܢܐ ܡܣܟܢܐ ܒܝܬܝܕܘܟ. ܟܘܕ ܐܘܠ قانون ܟܡܝ ܠܗ ܚܡܘܪܒܝ ܣܡܠܗ. ܘقانون ܕܚܡܘܪܒܝ غلبة ܣܪܬ ܗܘܐ. ܒܣ ܐܘܕܥܝ ܗܘܐ ܡܢܝܐ ܣܘܓ. ܣܝܡܬ ܫܘܓܠܢܐ ܫܘܓܠܘ جزا. ܒܣ ܗܢܝ ܡܝܬܘ ܒܝܬܝܕܗ، ܩܝ ܡܝܬܘ ܒܝܬܝܕܗ. ܥܠܘܡ ܝܘܕܐ ܕܡܠܬ ܒܘܣ ܝܘܡܐ ܕܛܦܐ ܐܬ ܡܐ ܩܡ ܐܘܥܕܘ ܒ11 ܫܢ̈ܐ ܘܚܕ ܡܕܐ، ܡܐ حتى ܐܝܕܐ ܥܠܘܡ ܝܥܢܝ ܛܪ ܥܒܕܝܢ ܙܕ ܡܐ ܦܠܓܐ ܙܒܝܬ ܝܥܢܝ ܩܢܘܢܐ ܡܘܚܐ، ܝܥܢܝ ܐܝܕܐ ܗܬ ܘܫܘܓܠܢܘܟ ܣܝܡܬ. ܐܝܢܐ ܩܐ ܠܝܒܘܟ ܣܝܡܬ، ܐܝܢܐ دولة ܕܘ قانون ܠܝܬܘ. ܘܠܘ ܡܣܟܢܘ، مادام قوي ܝܘܢ ܡܣܟܢܘ ܡܠ ܕܝܕܘܟ. ܐܝܢܐ ܩܐ قانون ܠܟܘ، ܐܝܢܐ ܩܐ ܕܠܘ ܠܟܘ ديمقراطي. ܘܝܥܢܝ ܐܘܥܕܘ ܐܝ ܕܗܘܝ انقلاب ܘܒܘܬܪ ܟܡܝ فتو ܘܡܬܘ ܗܘܟܐ، ܥܝܢܝ ܡܢܬܠܝܬܐ ܝܘ. ܐܬܐ ܚܕܘ. ܕܐ ܬܪܬܝ ܒܬܘܪܟܝܐ ܟܝܬܘ ܬܠܘܬܘ فكرات ܘܝܐ إيديولوجي. ܚܕ ܡܢܝܗܝ كماليست ܝܘ. ܚܕ ܡܢܝܗܝ فكرة ܛܝܘ ܝܘ. ܚܕ ܡܢܝܗܝ ܐܘܥܕܘ PKK ܝܘ. ܒܣ ܠܓܢܝ، ܐܝܕܐ ܕܚܝܪܬ ܐܝ ܙܒܬܘ ܕܐܢܝ ܟܠܗ ܡܢܝܘ، ܘفكرة ܕܬܐ ܛܝܘ ܣܘܢܝ ܝܘ. ܐܝ ܕܪܒܘ ܛܝܘ ܣܘܢܝ ܝܘ. ܠܘ معنى ܐܝܕܐ ܟܡܨܠܢ ܘܟܣܝ ܠܟ ܠܘܙܡ ܕܡܨܠܢ ܝܥܢܝ. ܘܐܝ ܡܢܬܠܝܬܐ ܕܬܐ ܐܘܟܐ ܝܘ. ܐܝ ܕܪܒܘ ܝܘ، ܓܘܪܢ ܕܝ ܛܝܘ. ܬܘ ܟܝܬܘ خليفة. ܘخليفة ܟܘܒܐ قرار ܥܠ ܟܠ ܡܕܐ. ܐܝܕܐ ܕܟܘܡܪܢܘ ܟܦܘܪܘ ܝܘ، لازم ܟܠܗ ܕܡܝ ܟܦܘܪܘ ܝܘ. ܩܛܠܝܕܗ حلال ܝܘ، ܩܛܠܝܕܗ حلال ܝܘ. ܒܣ فرق ܟܝܬܘ ܒܝܢܬܝܗܝ. ܐ كماليست مصطفى كمال لازم ܕܘܒܐ قرار. 1925 ܚܘܪܢܝܕܗ ܟܠܗ ܩܛܝܠܢ، ܟܘܡܪ ܣܡܐ ܒܐܙܡܝܪ ܐܒܝܬ ܩܛܠܝ ܠܝ. ܟܠܗ ܩܛܝܠܢ. ܐܘܥܕܘ ܕܐ ܛܝܐ ܐܪܕܘܓܢ ܝܘ. ܟܘܡܪܢܐ فتو ܝܘ، فتوى، ܩܕ ܠܐ ܝܕܥ ܗܠ ܐܠܝܘ، ܗܠ ܐܠܝܘ. حتى ܠܟܘܐ ܕܩܘܪܝܬܘ ܠܣܬܐ ܟܕܝ ܥܕܐ. ܠܟܘܐ ܡܠܐ ܕܘܙܐ ܣܝܕܐ. ܣܡܝܢܐ مقبرة ܕܐܟܐ ܐܝܢ. ܒܝ PKK ܣܬܐ، ܡܢ ܕܟܐܡܪ ܐܦܘ، ܕܐܡܪ ܐܢܘ خاين ܝܘ، خاين ܝܘ. ܝܥܢܝ ܐܝ mentalité. ܟܠܗ فكر ܛܝܘ ܣܘܢܝ ܝܘ. ܗܢܐ ܡܢ ܟܡܫܓܘܠܝ، ܠܐ ܬܝܘ مهم. ܒܗܪܝܬܘ ܝܥܢܝ، ܐܝ ܕܪܒܘ ܒܘ pratique، فكر ܛܝܘ ܝܘ. ܐܝܢܐ ܩܐ ܡܐ ܣܒܒ ܐܢܝ ܬܘܪܟܝܐ زحمة ܘܓܠܒܐ ܕܘܝܐ ديمقراطي. ܐܢܐ ܩܐ طبيعي ܗܢܘ فكر pessimiste ܝܘ. ܝܥܢܝ ܠܐ ܬܝܘ فكر ܕܡܢ ܪܡܚܘ ܠܓܕܘܬܐ ܐܘܦ ܓܒܢܐ ܘܟܣܘܝܡ ديمقراطي ܘܗܘܟܐ فكر ܟܐܣܬܪܝ ܝܘ. ܒܣ ܠܝܬ ܗܘܟܐ، ܠܐ ܬܝܘ réaliste ܝܥܢܝ. ܟܬܘ ܕܘܠܐ ܚܪܝܬܘ ܟܕ ܣܝܡܘ ܗܘܟܐ، مثلا ܒܐܠܡܢܝܐ ܩܛܠܗ ܗܕܘܝܐ. ܐܝܕܐ ܐܠܡܢܝܐ ܕܠܐ ܡܓܠܒܘܗ. ܟܘܕ 1944 ܓܢܪܠܬ ܥܒܝܕ ܡܩܠܒܝ ܗܬܠܪ، ܠܐ ܩܕܝܪܝ، ܘܡܣܟܝܠܗ ܩܛܠܝ ܠܗ. ܐܝܕܐ ܕܡܩܠܒܝ ܗܘܐ ܠܗ، ܓܕ ܦܝܫܘ ܐܠܡܢܝܐ ܟܕ ܡܝܩܐ، ܡܟܝܟܐ ܡܩܝܕܝ ܗܘܐ ܠܗ. ܒܣ ܐܢ ܐܠܡܢ ܓܠܝܒܝ ܓܠܒܐ peace. ܐܬܢܐ ܐܡܪܝܟܢ̈ܐ ܘܪܘܣ، ܡܪܝ ܬܐܘ ܡܕܐܘ ܡܢ ܕܟܒܥܝܢܐ. ܘܥܕ ܐܠܡܢܝܐ ܗܘܝܐ دولة normal. ܬܘܪܟܝܐ ܣܢܘ ܟܣܡܢܘ تخمين، ܐܝܕܐ ܡܠܪܘܐ ܠܢܘܫܘ ܕܠܘܬܐ. ܒزحمة ܕܘܝܐ حركة ܩܘܡܝܐ ديمقراط. مثلا، ܐܝ كماليست ܗܘܠ ܡܝܩܡ ܬܠܘܬܐ ܝܪ̈ܚܐ ܡܨܥܪܝ ܗܘܐ ܟܠ ܝܘܡ ܠܐܪܕܘܓܢ، ܥܕܘ ܟܠܗ. ܐܝܢܐ ܩܕ ܡܬܡܐ ܠܪܘܐ ܠܕܘܬܐ، ܐܬܝ، ܟܘܬܐ ܟܡܡܛܝ ܠܘܒܘܠܘ، ܘܥܒܘܪܐ ܕܐܡܪܝܟܐ ܕܥܒܝܪܘ ܠܥܝܪܩ ܒܬܪ 2003، ܘܡܚܠܩܝ ܨܕܡ ܡܪܝ ܟܡܡܛܝܢܐ ܕܝܡܘܩܪܛܝܘܬܐ ܠܥܝܪܩ، ܚܙܐ ܠܗ ܡܢ ܕܝܡܘܩܪܛܝܘܬܐ. ܟܝ ܒܘܟ ܡܡܛܐ ܕܝܡܘܩܪܛܝܘܬܐ ܠܥܡܘ، ܕܠܟܦܘܗ ܡܫܝ ܕܝܡܘܩܪܛܝܘܬܐ ܡܢܝܘ، ܝܥܢܝ، زحمة ܝܘ، ܒܣ ܒܙܘܪܝܐ، ܝܥܢܝ، ܡܠܪܘܐ زحمة ܝܘ، ܒܣ ܝܥܢܝ، ܐܢ ܟܡܢ ܡܠܪܘܐ، ܠܘ لازم ܕܝܘ ܐܡܪܝܟܐ، ܟܝ غير ܢܘܫܐ ܣܬܐ، ܝܥܢܝ. ܝܥܢܝ، ܘܢܘ ܡܕ ܚܙܝܢܘ ܥܕܘ ܥܡܘ ܬܘܪܟܝܐ. مثلا، ܟܝܬܘ ܢܘܫܐ ܟܥܩܡ ܐܪܕܘܓܢ ܓܠܒܐ، ܟܡܦܬܟܪܝ ܐܪܕܘܓܢ ܟܣܘܝ ܡܫܘܓܠܐ peace. حالبوكي ܐܪܕܘܓܢ ܟܡܬܠ ܐܘ فكر ܬܘܪܟܝ. ܝܥܢܝ، ܒܙܒܘ ܩܕ ܡܫܓܘܠܬ ܥܡܢ ܢܘܫܐ ܥܝܢܝ ܡܕܐ ܟܡܚܟܠܘܟ، ܝܥܢܝ. ܓܘܪ ܝܘ، ذاتاً، ܠܘܟ لازم ܕܡܗܢܢܐ. ܝܥܢܝ، ܡܘܚܐ، ܘܝܥܢܝ، طبيعي ܕܘ ܬܘܪܟܝܐ ܥܒܝܪܘ ܠcrise ܪܒܘ. لازم، ܝܥܢܝ، ܟܝܒܢ ܡܫܓܠܝܢܐ، ܐܝ ܕܪܒܘ crise ܥܒܝܪܘ، ܝܐ ܬܘܪܟܝܐ ܥܒܝܪܘ ܕܘܝܘ ܢܩܗܐ ܕܥܘܣܡܢܠܝܐ ܘܡܣܟܘ، ܝܥܢܝ، ܐܢ ܐܬܪ̈ܘܬܐ ܛܝܐ، ܕܘܢ ܪܒܐ ܕܛܝܐ، ܕܘܝܐ خليفة ܗܘܟܐ، ܗܘܐ ܡܚܪܘܠܗ ܫܘܓܠܐ ܕܬܘܪܟܝܐ. ܝܥܢܝ، ܒܠܟܐ ܓܡܝ ܒܪܒܙܘ ܙܬܪ، ܒܬܪ ܟܝܒܢ ܡܫܓܠܝܢܐ ܥܠ مسألة، ܝܐ ܥܕܘ ܣܝܡܝܢܐ دوام. ܐܘܟܝ، ܡܝܩܡ ܕܣܝܡܝܢܐ ܗܬܐ ܕܘ crise ܕܘ ܐܬܝܢܐ ܠܘܣܝܘ ܥܠ ܐܘ ܡܕܐ ܕܡܪܠܗ، ܟܡܚܬܝ ܐܝܕܐ ܗܘܟܐ ܟܕ ܟܡܝ ܒܘ ܣܘܝܕܝ godtycklig، ܝܥܢܝ، على كيف ܕܬܐ كيفي ܓܡܚܬܝ ܗܢܘ، ܡܢ ܕܡܚܬܝ ܕܐ ܥܠ ܕܡܝ ܗܢܘ، ܡܕ ܕܦܬܚܘܠܗ ܘܡܠܐ ܕܐ ܚܠܠܝܘ. ܘܡܐ ܥܪܒܘ ܐܘܪܘܦܐ ܕܦܪܝܫܘܝܬ ܕܟܬܝܘ ܕܡܝܢܐ ܕܟܬܝܘ ܬܘܪܟܝܐ kandidat، ܡܬܣܪܚܘ ܠܥܒܘܪܘ ܕܝ ܗܕܡܘܬܘ ܕܘ ܚܝܘܕܘ ܕܐܘܪܘܦܐ. ܘܡܐ ܥܪܒܘ ܐܝܕܘܬܐ ܩܝܕܐ ܒܬܪܝܢܐ، ܘܕܩܢܝܕܐ ܒܝܕ ܕܐܪܕܘܓܢ ܝܘ، ܩܝܠ ܟܘ ܩܘܕܪܝ ܡܫܡܥܝ ܩܘܠܐ ܙܕ ܡܘܚܐ مقابل ܬܘܪܟܝܐ، ܗܬ ܡܢܝܘ ܘܡܡܪܐ ܫܘܠܘ ܓܠܒܐ ܫܦܝܪܘ ܝܘ إنه ܩܝ ܘܡܐ ܥܪܒܘ ܠܘܟܣܐ ܡܕܐ مقابل ܕܘ ܡܕܐ ܕܟܘܐ ܐܡ مسائل ܐܢܝ. ܒܣ ܟܬܘܥܪܢܘ ܠܡܕܐ ܕܡܪܠܗ ܐܒܪܗܝܡ إنه ܫܘܠܘ ܕܘ حقوق، ܫܘܠܘ ܕܝ عدالة ܒܬܘܪܟܝܐ ܗܢܘ ܟܘܬܐ ܡܘ تاريخ ܠܝܬܘ ܝܥܢܝ ܐܘ ܡܕܢܘ. ܘܗܘܠ ܕܝܘܡܐ ܐܗܢܘ ܐܘ system ܒܬܘܪܟܝܐ ܒܬܪ ܡܗܢܘ ܡܐ عثمانية، ܠܐ ܡܓܝܪ اتحاد ترقي ܕܟܬܝܘ ܠܘ اقتدار على طول بغير ܫܡܘܢܐ. ܟܠܢܐ ܩܐ ܟܘܬܐ ܫܡܘ. ܒاتحاد ترقي ܟܘܕܥܝܢܐ ܟܬܘܐ ܬܪܝ أحزاب. ܒܓܘ ܕܘ parti ܟܬܘܐ ܬܪܝ أحزاب. ܟܬܘܐ ܐܝ ܚܨܪܐ ܕܗܢܘ ܕفاشيست ܐܘܡܬܢܘܝܐ، ܘܟܬܘܐ ܐܝ ܚܨܪܐ ܕفاشيست ܐܣܠܡܘܝܐ، ܡܝܢܐ ܐܣܠܡܘ-فاشيست ܘܐܬܢܝܣ فاشيست. ܐܢܐ ܩܝ اقتدار ܝܥܢܝ ܗܢ ܬܘܪܟܝܐ ܘܗܢ ܒܛܝܘܬܐ. ܐܝ، ܐܘ اقتدار ܒܬܘܪܟܝܐ على طول ܡܓܝܪ ܒܝܢ ܬܪܝ أفكار ܐܢܝ. ܐܝܢܐ parti ܕܐܬܝ ܠحكم ܠܐ ܦܪܩ ܠܗ، ܝܥܢܝ، ܝܐ ܓܕܘܐ كماليست ܕܟܐܡܪ ܗܘ، ܗܢܘ فاشيست، ܝܐ ܣܬܢܐ ܓܕܘܐ ܐܣܠܡܘ-فاشيست ܟܕ ܐܪܕܘܓܢ ܕܟܬܝܘ ܥܕܘ. ܘܗܬܐ ܕܠܝܬܘ عدالة ܘܕܠܝܬܘ حقوق ܡܢ ܕܟܘܬܐ ܠܘܪܝܫܘ، ܟܐܡܪ ܐܢܘ ܟܡܩܪܪܢܘ ܥܠ ܟܠ ܡܕܐ، ܐܢܘ ܟܣܝܡܢܘ ܟܠ ܡܕܐ، ܠܝܬ ܢܘܫܐ ܕܟܘܠܐ ضد ܕܝܕܝ. ܟܠ ܝܘܡ ܟܡܘܦܩ ܠܗ ܕܫܡܢ ܚܬܘ، ܘܓܕ ܡܘܝܬ ܐܘ ܡܠ ܕܘ ܕܫܡܢ ܐܘ، لأنه ܐܘ ܗܢܘ ܐܘ مفهوم ܗܘܟܐ ܗܘܝ. أردوغان ܒܕܐ ܠܗ، ܐܘܠ ܩܕܡܝܬܐ موفق ܠܗ ܩܨܬ ܕأرجنكون، ܡܢܕܦ ܠܗ قسم، باليوز، ܡܢܕܦ ܠܗ قسم، ܘܐܝܢܐ ܩܝܘ هو وفتح الله جولان ܥܡ ܚܕܘܕܐ ܗܘܝܐ. ܐܘܥܕܘ ܐܢܢܩܝ ܠܐ ܦܐܫ ܓܘ ܡܢܕܦ فتح الله جولان ܘܐܢܘܫܐ ܕܣܬܢܝ، ܪܡ ܚܠܓܕ ܡܩܦܐ ܠܗ ܕܫܡܢ ܚܪܢܐ. ܟܠܢܐ ܩܐ ܕܫܡܢ ܚܕܬܘ ܡܢܝܘ ܠܓܢ ܡܚܬܬ ܐܘܗܢܘ، ܐܘ سبب ܕܦܐܫ ܗܘܐ ܒܝܘ اقتدار. ܝܥܢܝ ܟܝܬ ܡܕܐ ܒܘ culture ܣܬܢܐ ܕإنه مفتكر ܐܝ ܕܪܒܘ ܟܡܥܝܫܝ، ܘܪܕܐ ܓܪܘܢܕ ܟܡܝ ܒܘ ܗܢܘ ܒܘ ܣܘܝܕܝ، ܐܩ قيم اجتماعية ܒܘ مجتمع. ܠܬܝܘ ياوز سلطان سليم ܕܩܛܝ ܠܗ ܐܢ ܚܢܘܢ̈ܐ. ܒܠܐ. ܩܛܝ ܠܗ ܐܢ ܚܢܘܢ̈ܐ ܟܠܗ ܠܓܢ ܗܘ ܕܗܘܐ ܡܠܟܘ. ܗܘܝ ܡܠܟܘ، ܡܕܪܒܐ ܕإنسان، ܕܡܝ ܗܢܘ ܩܛܝ ܠܗ ܐܢ ܚܢܘܢ̈ܐ ܕܝ، ܗܩܝܣ ܩܛܝ ܠܗ علوية، ܗܩܝܣ ܣܡ ܠܗ ܗܢܘ مسائل ܠܐ إنسانية. ܬܪܘ ܬܪܘ تاريخ ܛܘܥܐ ܐܘܙܠܡܢܘ. ܐܘܥܕܘ ܡܚܬܐ ܓܫܪܐ، ܡܚܬܐ ܐܫܡܐ ܐܥܠܘ ܓܫܪܘ. ܡܢܝܘ إنه ܗܢܝ ܝܢܐ ܐܡ ܡܬܠܬܐ. ܗܢܘ ܕܩܛܠ ܘܐ ܕܝ مسألة ܕܒܪܙܢܝ ܘܐܢܝ ܕܡܚܬܐ ܫܘܩܘܢܐ ܥܠ ܫܡܐ ܕܣܡܟܘ ܐܓܐ، ܣܡܟܘ ܫܩܩܝ، ܡܚܬܐ ܫܘܩܘܢܐ ܥܠ ܫܡܐ يزدان ܩܛܘܪ. كردستان نفس ܕܘ ܡܕܐ، ܡܚܬܐ ܐܫܡܐ ܕܫܘܩܘ ܥܠ ܣܡܟܘ ܕܟܬܝܘ خاين، ܩܛܠ ܐܘ ܕܝܦܝܕܐ ܒܓܘ ܕܘ ܒܝܬܝܕܐ، ܝܥܢܝ. ܡܘܚܐ ܐܝܢܐ ܩܕ ܟܘܒܬ ܡܬܠܘ ܠܘ ܥܡܘ ܒܘ ܫܟܠܢܘ. ܘܗܢܝ ܒܡܘ ܐܫܢܐ ܚܪܘܝܐ ܣܬܢܐ، ܐܝܗܢܘ ܐܡܢܐ ܬܪܘܬܐ ܕܘ ܡܥܪܒܘ، ܐܒܝܥܝ ܕܣܝܡܝ ܐܘ هلال ܝܪܘܩܘ ܠܚܕܪܐ ܕܘ ܣܘܝܬ ܒܣ ܠܓܢ ܡܕܪܢ ܐܘ ܣܘܝܬ. ܘܣܗܪܘ ܝܪܘܩܘ. ܘܗܘ ܐܢܢܩܝ ܡܙܕ ܐܝ ܛܝܘܬܐ ܘܡܙܕ ܐܝ ܛܝܘܬܐ ܘܡܙܕ ܐܡ ܟܬܒ ܕܝ ܛܝܘܬܐ ܟܘܒܥܐ ܓܘܠܢ ܘܟܘܒܥܐ ܐܗܐ وهابيين بواسطة ܕܝ سعودية، ܒܕ ܕܛܝܐ ܟܠܗ، ܝܥܢܝ ܙܪܥܐ ܐܝ ܛܝܘܬܐ ܐܝ ܕܘܟܬܐ ܕܟܬܘܐ شبه إنه ܕܓܘ ܕܘܝܐ ديمقراط ܣܬܢܐ، ܡܢܕܦܐ ܕܝܡܘܩܪܛܢܐ ܟܠܗ باكستان ܟܠܗ، ܐܝܢܐ ܟܘܕܥܝܢܐ ܐܝ ܕܪܒܘ ܒܘܬܘ ܡܢܕܦܐ ܘܐܬܢ ܐܗܢܘ ضياء الحق ܘܗܢܝ ܕܟܬܢܐ ܙܬܪ، ܘܐܝ ܛܝܘܬܐ ܩܝܣ ܕܟܘܬܐ ܓܙܝܕܐ ܝܥܢܝ، إنه ܐܝܢܐ ܩܕ ܟܬܒܝ ܢܥܝܡܘ ܒܡܕܪܫܬܘ ܒܬܘܪܟܝܐ، ܟܚܙܝܢܐ ܗܘܐ ܐܢ ܫܡܘܢ̈ܐ ܟܠܗ neutral، ܠܬܘܐ ܫܡܘܢ̈ܐ ܕܕܝܢܘ. ܐܘܥܕܘ ܟܙܘܟ ܝܥܢܝ ܢܥܝܡܐ ܕܗܘܢ ܒܬ ܡܘܢܝ ܒܬ 90 ܟܠܗ سيف الدين وسيف الله ܘܗܘܟܐ مسائل. ܒܢܘܬܐ ܟܠܗ ܥܡܪܝܐ 7 ܫܢ̈ܐ ܡܟܢܦܠܢܐ. ܟܠܗ ܫܡܘܢ̈ܐ ܕܝ ܛܝܘܬܐ. ܗܢܝ ܬܪܠܗ ܕܥܝܓܘ ܐܝ ܛܝܘܬܐ ܘܥܝܓܘ ܐܝ ܛܝܘܬܐ ܗܘܠ ܐܕܝܘܡܐ ܗܘܝܘ ܐܢܢܩܝ ܩܛܪܘ ܠܒܪܝܬܘ ܟܠܗ. ܟܝܬ فرق ܟܝܟܐ بين ܠܝ ܛܝܘܬܐ ܘܠܐ ܕܝܢܐ ܚܪ̈ܢܐ ܣܬܢܐ ܟܠܘܙܡ ܕܚܙܝܢܐ ܠܗ، ܝܥܢܝ. ܐܝ ܛܝܘܬܐ system ܕإدارة ܕدولة ܝܘ، system ܕܥܡܘ ܝܘ. ܟܘܒܥܝ ܕܡܛܒܩܝ ܠܗ ܗܪܟܐ ܒܒܪܝܬܘ. ܐܝ ܡܫܝܚܝܘܬܐ ܠܬܝܘ ܚܕ ܡܫܝܚܝܘܬܐ ܬܪܐ ܠܗ ܟܠ ܡܕܐ ܠܓܢ ܐܘ إنسان، ܠܓܢ ܐܝ ܪܘܚܝܕܐ ܘܟܬܪܝܘ ܐܝ إنسان ܕܚܪ̈ܢܐ ܕܥܝܫܝ ܗܢܐ ܚܕ ܟܘܒܥܝ، ܝܥܢܝ. ܟܘܒܥ ܕܗܘܐ ܡܫܝܚܝܐ، ܠܐ ܟܘܒܥ ܕܗܘܐ، ܝܥܢܝ، ܠܝܬ مجبورية ܚܕܘ ܡܕܐ ܕܟܝܬ ܒܝ ܛܝܘܬܐ ܕܘܬܐ ܕܡܫܓܠ ܥܠ ܓܘܠܐ ܘܥܠ ܓܘܪܘ ܘܥܠ ܟܠ ܡܕܐ، ܟܥܒܪ ܒܟܠ ܡܕܐ، ܝܥܢܝ، لأن system ܕܥܡܘ ܝܘ. ܐܢܢܩܝ ܐܘ system ܐܢܘ ܓܕ ܡܛܒܩܬ ܠܗ. ܒܬܪ ܡܕܢܦܠ ܐܘ ܣܘܝܬ، ܐܘ ܗܢܘ، ܐܘ نظام ܚܕܬܘ ܕܒܪܝܬܘ ܓܕ ܗܘܐ على أساس إنه ܬܘܪܟܝܐ ܡܣܟܘܠܢ ܓܕ ܕܘܝܘ ܡܬܠܘ ܠدول ܕܛܝܐ إنه ܟܬܠܗ ܛܝܘܬܘ ܪܟܟܬܘ. ܪܟܟܬܘ. مودرات. light Islam. ܟܡܝܠܗ light Islam ܝܥܢܝ. ܐܘܥܕܘ بعمليات ܕܬܘܪܟܝܐ ܘܕܐܪܕܘܓܢ ܘܐܝ مداخلة ܒܣܘܪܝܐ ܠܐ ܐܘܥܕܘ ܕܥܒܪ ܒܘ جيش. ܝܥܢܝ، ܡܘܠܢܐ ܩܕ ܕܡܕܚܠܐ ܒܘ حرب ܘܟܡܩܘܐ ܗܘܐ ܐܗܢܘ الداعشية ܘܗܘܟܐ مسائل ܟܡܫܕܪ ܗܘܐ سلاح. ܗܢܘ بعمليات ܐܢܝ ܟܠܗ ܡܚܘܐ ܠܗ إنه أردوغان ܠܬܝܘ شخص إنه ܕܗܘܐ ܡܬܠܘ معتدل ܛܝܘ. ܩܝܣ ܕܟܘܬܐ ܗܘ ܟܥܘܡܩ ܗܝܫ ܙܬܪ ܒܝ fundamentalism بين ܠܘܐ ܘܠداعش ܠܐ ܦܐܫ. ܐܢܐ ܩܐ ܐܘ ܫܘܠܐ ܝܕܢ ܕܘܬܝܢܐ ܐܢܐ ܐܘ ܡܥܪܒܘ، ܐܘ ܡܥܪܒܘ ܐܢܐ ܩܐ ܩܝܠ ܟܘܣܘܝܡ reaction، ܩܝܠ متفاعل. ܐܘ ܡܥܪܒܘ ܐܢܐ ܩܐ ܩܝܠ ܟܣܘܝܡ، ܐܝܢܐ ܩܐ ܒܝ دولة ܬܘܪܟܝܐ ܒܡܘ 52 ܕܘܒܝ ܪܐܝܠ أردوغان، ܕܟܬܝܘ ܒܘ ܫܟܠܢܘ، ܐܘ ܡܥܪܒܘ ܕܙܝܐ ܕܡܒܕܠ أردوغان ܐܢܐ ܩܐ ܥܕܬܘ ܓܢܦܩܝ ܚܕܝܕܐ ܚܕܘ ܡܕܐ ܕܡܪܠܘܟ ܕܗܘܝ ܒܘ عراق. ܒܕܠ ܠܗ صدام ܡܢ ܡܓܝܪ، ܡܕܐ ܠܐ ܡܓܝܪ، بالعكس. ܐܬܢ ܐܘ ܗܢܘ، ܐܘ داعش. ܒܣ ܠܓܢ ܕܡܝܓܝܪ ܡܕܐ ܒܬܘܪܟܝܐ ܕܗܘܐ ديمقراطي ܕܡܪܠܗ ܐܘ ܗܢܘ، ܐܘ إبراهيم، ܟܠܘܙܡ إنه ܚܘܝܪ لقدام غلبة ܪܚܘܩܘ ܘܡܓܝܪ ܐܘ مفهومܢܘ ܕܐ إنسان ܬܢܝ. حتى ܠܘ ܒܣ ܒܬܘܪܟܝܐ، ܐܢܐ ܟܡܦܬܟܪܢܘ ܐܕܝܘܡܐ إذا ܐܟܘܪܡܢܓ ܕܡܦܠܘܓܝ. ܐܘ ܕܗܘܐ ܓܘܒܘܝܐ ܒܣ ܒܝܢ ܟܘܪܡܢܓ، ܒܐܘ ولايات ܕܟܬܢܐ ܩܨܕܬ ܐܟܘܪܡܢܓ ܬܘܪܟܝܐ ܝܥܢܝ. ܐܟܘܪܡܢܓ ܬܘܪܟܝܐ. ܗܢܝ ܕܓܡܝܕܝ ܕܡܚܬܝ ܚܕ kandidat مقابل ܕܐܦܘ، ܗܢܘ ܚܕ ܬܝܘ، ܟܕ ܐܪܕܘܓܢ، ܗܘ ܓܕ ܡܚܝܨܠ ܒܝܢ ܟܘܪܡܢܓ. ܠܐ ܐܦܘ ܓܕ ܡܚܝܨܠ، ܓܕ ܡܚܝܨܠ ܗܘ. ܝܥܢܝ ܛܝܘܬܘ، ܝܥܢܝ ܐܝ ܛܝܘܬܘ ܠܐ ܒܣ ܒܝܢ ܬܘܪܟܢ ܫܝܪܘ. ܫܝܪܘ ܒܝܢ ܥܡܐ ܕܟܬܢܐ ܒܝ منطقة ܟܠܗ. حتى ܡ ܐܬܪ ܠܗ ܥܠ ܡܫܝܚܝܐ، ܡܫܝܚܝܐ ܕܘ ܫܪܩܣܬܐ ܗܘܢ ܙܕ متعصبين ܥܠ ܡܝܩܡ. ܝܥܢܝ ܓܒܝܪܝ ܗܢ ܟܣܬܢܐ متعصبين ܒܡܫܝܚܝܘܬܐ، ܝܥܢܝ، ܩܨܕܬ. متعصبين ܒܡܫܝܚܝܘܬܐ ܗܝ ܙܕܬܪ. ܝܥܢܝ، ܘܗܢܐ ܐܘ مفهوم ܕܗܘܝ إنه مقابل ܕܘ ܣܘܝܬ، ܒܣ ܠܓܢ ܡܕܪܠܗ ܡܥܠܐ ܠܗ ܐܘ ܕܝܢܘ غلبة، ܬܪܐ ܠܗ ܕܡܘܣܟ ܟܠܗ ܐܗܢܘ، ܐܢ ܢܘܩܙܐ ܕܘܗܢܘ، ܕܘ مجتمع. ܘܒمجتمع ܕܬܘܪܟܝܐ ܐܘ ܕܟܘܪܡܢܓ ܟܬܝܘ ܐܗܢܘ ܐܩ قيم اجتماعية، ܐܘ ܓܒܘܪܐ ܗܘ ܕܩܛܠ ܝܘ، ܗܘ ܕܟܡܢܗܒ ܝܘ، ܗܘ، ܐܝܢܐ ܩܝ ܗܘ ܕܓܕܘܬܐ ܠܕܘܟܬܐ ܣܬܥܝܢܝ ܡܝܕܐ ܓܕ ܣܘܝܡ. ܠܓܢ ܡܣܟܬ ܐܘܗܢܘ. ܡܠܘܟܘܢ ܠܬܢܐ ܒܪܢ ܝܕܘܟ ܕܘܬܢ ܕܕܚܠܝ ܝܥܢܝ، أولاً، ܝܥܢܝ ܗܘܐ ܟܘܡܪ ܐܘܪܘܦܐ ܒܬܘܪܟܝܐ ܐܪܕܘܓܢ ܟܫܘܩܠ ܒ152، ܝܥܢܝ، ما دام ܒ152 ܟܫܘܩܠ، ܐܝܢܐ ܩܝܘ لازم ܒشكل ܡܢ ܕܘܐ ܡܩܒܠܝܢܐ ܠܗ. ܠܐ ܗܘܟ ܡܦܬܟܪܢܘ. أولاً، ܐܝ ܕܫܡܢܝܐ ܕܪܘܣܝܐ ܠܬܝܘ ܕܫܡܢܝܐ ܕܕܘܠܐ ܕܣܘܝܬ. ܗܝܫ ܡܝܩܡ ܕܘܝܘ ܕܘܠܐ ܕܣܘܝܬ، ܐܢܐ ܐܘܪܘܦܝܐ ܕܫܡܢ ܕܪܘܣܝܐ ܗܘܢ. ܐܝܢܐ ܩܐ ܕܗܘܝܘ حرب ܕܩܪܡ ܥܘܢܢ ܥܘܣܡܢܠܝ. ܐܝܢܐ ܩܐ ܐܘ ܒܪܘ ܕܡܚܡܕ ܥܠܝ ܦܫܐ ܕܡܨܪ، ܐܒܪܗܝܡ ܦܫܐ، ܕܐܬܝ ܡܣܟ ܠܗ ܟܘܬܗܝܐ، ܒܬܪ ܟܝܟ ܡܣܟܘ ܐܣܛܢܒܘܠ، ܠܐܢ ܐܢܓܠܝܣ ܡܟܠܠ ܠܗ. 1914، 15، 16، ܐܝܢܐ ܩܐ ܪܘܣ ܥܒܪܝܘ ܠܒܩܪܟܘܝ. ܡܣܟܝܘ ܐܣܛܢܒܘܠ، ܠܐܢ ܐܢܓܠܝܣ ܡܟܠܠ ܠܗ. ܕܬܪܬܝ، ܒܪܘܣܝܐ ܦܘܬܝܢ ܟܫܘܩܠ ܠܐ ܒ152، ܙܕܬܪ ܟܫܘܩܠ. ܒܣ ܟܘܡܝ ܣܡܝܢܐ embargo ܥܠ ܪܘܣܝܐ. ܩܝܠܘ ܟܘܡܝ ما دام ܒܪܘܣܝܐ ܟܫܘܩܠ غلبة، ܠܡ ܩܪܫܝܢܐ ܠܗ. ܟܡ ܡܚܬܝ عسكر ܥܠ حدود ܕܝܕܗ. ܝܥܢܝ ܗܝܐ، ܡܝ ܕܫܡܢܝܐ ܕܪܘܣܝܐ، ܗܢܝ 200 ܫܢ̈ܐ، ܠܐ ܚܕܬܘ، ܠܐ ܩܘܡܢܝܣܬ ܡܘܡܢܝܣܬ، ܣܘܝܬ ܡܘܝܬ، ܗܢܝ 200 ܫܢ̈ܐ ܟܡܥܘܢܝܐ ܬܘܪܟ. ܟܬܘ ܫܘܠܛܢܘ ܥܒܕ ܐܠܚܡܝܕ، ܡܝܗܢܘ ܥܒܕ ܐܠܚܡܝܕ ܟܐܣܘ ܝܘ. الاتحاد الترقي ܡܩܠܒܐ، ܡܪܢܘ ܪܘܠܘܣܝܘܢ ܝܘ ܟܐܣܘ ܝܘ. ܐܬܝ ܡܨܛܦܐ ܟܡܐܠ ܐܡܝ laïque ܝܘ، séculaire ܝܘ، ܠܬܝܘ ܕܝܢܝ ܡܥܘܢܐ. ܐܬܢܐ عسكر 1980 ܡܝܗܢܝ ضد ܩܘܡܢܝܣܬ ܟܐܣܘ ܝܘ. ܐܬܝ ܐܪܕܘܓܢ ܡܠܢܐ ܛܝܘ moderat ܝܘ. ܝܥܢܝ ܡܢ ܕܘܬܐ ܡܘܦܩܝܘ حجة ܕܡܥܘܢܝ ܠܗ. ܝܥܢܝ معنى ܕܐ ܗܬܐ ܟܬܝܘ ܐܚܬܢܝ ܕܟܡܝ ܬܘܪܟܝܐ ܕܘܟܬܐ ܟܕ ܐܬܪܘ استراتيجي مهم ܝܘ ܠܐܘܡܐ ܥܪܒܘ، مقابل ܕܪܘܣܝܐ، مقابل ܐܢܐ ܩܐ ܕܐ سياسي. ܬܡܘ ܟܘܬܝܢܐ معنى. ܐܝ، ܐܢܐ ܩܐ ܕܐ سياسي ܠܐܘܡܐ ܥܪܒܘ ܟܐܣܘ، ܠܬܝܘ ܟܐܣܘ ܠܟܡܢܘ. ܒܣ ܗܢܐ ܐܘܟܟ ܡܦܬܟܪܝ. ܗܢܐ ܐܘܟܟ ܡܦܬܟܪܝ. ܒܣ ܐܢܐ ܟܡܬܝܩܢ إنه ܐܘܡܐ ܥܪܒܘ فاهم إنه ܠܝܬ moderat إسلام وإن شاء الله. إنه ܘܗܢܐ ܐܘܢܐ ܕܟܡܥܘܢܝ ܬܘܪܟܝܐ مقابل ܕܘ ܣܘܝܬ، ܒܣ ܠܓܢ ܣܘܝܬ، ܓܕܘܬܢܐ ܠܫܘ ܠܐ ܘܣܬܢܐ ܐܝܫ ܙܕܬܪ ܟܘܡܢܘ إنه ܟܠܙܡ ܗܘܐ dialogue بين ܪܘܣܝܐ ܘܣܘܝܬ ܐܙܝܘ، بين ܪܘܣܝܐ ܘܠܝܒܪܝ ܕܘ ܡܥܪܒܘ، ܟܠܙܡ ܗܘܐ dialogue. ܐܝܕܐ ܓܕ ܣܝܡܝ system ܚܕܬܘ ܒܒܪܝܬܘ. ܥܘܕܘ ܒܐܘܪܘܦܐ، ܒܚܕܘܝܬܘ ܕܐܘܪܘܦܐ ܡܢ ܝܘ ܩܘܝܘ؟ ܐܠܡܢܝܐ ܩܘܝܬܘ ܝܘ. ܐܝ. ܐܝܫ غير ܥܘܕܘ ܡ ܐܠܡܢܝܐ ܢܘܫܐ ܕܟܡܚܡܝ ܥܠ ܬܘܪܟܝܐ ܠܝܬܘ، ܘܣܘܝܕ ܒܠܟܐ ܠܟܘ ܕܥܢܘ ܟܝܟܐ. مثلاً، ܐܡ ܡܓܪ، ܐ ܦܘܠܘܢܝܐ، ܐ ܟܟ، ܐ ܣܠܘܒܟ، ܟܘܡܝ ܬܘܪܟܝܐ. ܗܢܝ ܥܬܝܩܐ ܕܡܝܩܡ ܕܟܬܘܝܢܐ ܚܒܪܘܢܐ ܕܘ ܣܘܝܬ، ܝܥܢܝ. ܗܢܝ ܟܘܡܝ ܬܘܪܟܝܐ ܩܛܥܝܢܐ علاقة ܕܝܕܢ. ܐܘܣܬܪܝܐ، ܟܘܡܝ ܩܛܥܝܢܐ علاقة ܕܝܕܢ. ܦܪܢܣܐ، ܝܥܢܝ، ܗܘܟܐ. ܒܣ ܒܐܠܡܢܝܐ، ܐܢܐ ܩܐ ܐܠܡܢܝܐ ܟܘܕܬ ܘܟܬ ܕܘ ܣܝܦܘ، ܟܬܘ ܪܒܘ ܕܘܙܝܪ̈ܐ. ܪܒܘ ܕܘܙܝܪ̈ܐ ܘܟܬ ܕܘ ܣܝܦܘ ܕܐܠܡܢܝܐ ܟܬܘܠܝܟ ܗܘܐ. ܠܘ ܦܦܐ ܟܬܒ ܠܗ مكتوب. ܐܡܪ ܠܗ ܝܒܘ ܩܛܠܝ ܬܡܐ ܡܫܝܚܝ̈ܐ، ܡܥܘܢܘ ܠܗ ܬܪ ܠܘ ܩܛܠܝ. ܐܡܪ ܠܗ ܐܚܢܐ لازم ܡܣܟܝܢܐ ܐܢ ܥܘܣܡܢܠܝ ܚܒܪܘ ܗܘܠ ܬܘܝ ܡܘ حرب، ولو ܐܢ ܐܪ̈ܡܢܘܝܐ ܟܠܗ ܡܩܛܘܠܝ. ܐܢܘ ܪܒܘ ܕܘܙܝܪ̈ܐ ܘܟܬܘܠܝܟ ܗܘܐ ܝܥܢܝ. ܐܢܐ ܥܘܕܘ ܡܪܟܠ ܟܡܘ ܠܓܢ ܓܘܠܘܝܐ ܕܠܘܬܢ ܬܘܪܟܝܐ، ܡܢ ܣܝܡܘ ܬܘܪܟܝܐ، لازم ܡܩܒܠܝܢܐ. طبيعي ܠܘ معنى ܕܐ ܐܘ ܥܡܘ ܕܐܠܡܢܝܐ ܟܠܗ ܟܡܦܬܟܪ ܐܘܟܐ، ܝܐ ܕܐ ܓܒܐ ܟܡܦܬܟܪܝ ܐܘܟܐ، ܡܨܪ ܠܗ ܪܘܚܐ، ܡܨܪ ܠܗ ܪܘܚܐ ܒܥܡܐ ܕܬܘܪܟ، ܡܝܩܡ ܐܙܠ ܬܘܪܟܝܐ ܟܡܢܩܬ، ܡܝܩܡ ܕܐ ܓܘܒܘܝ ܐܙܠ ܣܡ ܠܗ ܦܪܘܦܓܢܕܐ ܒܬܘܪܟܝܐ ܢܘܫܘ ܠܘ ܙܝܘ ܠܘ ܩܨܪܘ ܕܐܪܕܘܓܢ، ܝܐ ܐܙܝܘ، ܝܐ ܬܝܘ، طبيعي ܒܬܪ ܕܗܘܝ انقلاب ܬܡܘ، ܥܠ ܕܘ انقلاب ܠܐ ܡܫܓܠܢ. ܠܡܢ ܣܡ ܠܗ انقلاب، ܩܝ ܣܡܗ، ܡܢ ܗܘܝ، ܠܐ ܬܝܘܒܠܝ. ܐܢܐ ܝܥܢܝ، ܗܢܐ ܟܡܝ فتح الله ܣܡ ܠܗ. ܒܣ ܟܣܡܢܐ تخمين، ܗܢܝ ܕܣܡܗ انقلاب، أغلبية كماليست ܘܢ. ܕܬܪܬܝ أغلبية ܥܡ ܐܘܪܘܦܐ، ܥܡ ܐܡܪܝܟܐ ܘܢ. چونکە ܐ ܓܢܪ̈ܠܐ ܕܡܘܦܩܐ، ܝܐ ܒܢܐܬܘ ܘܢ ܡܝܩܡ، ܝܐ ܒܝܣܪܝܠ ܘܢ. ܝܥܢܝ، ܘܥܘܕܐ ܟܝܟܐ، إذا ܟܝܟܐ ܣܡܗ critique ܥܠ ܬܘܪܟܝܐ، ܡܝ ܡܣܠܝܐ ܝܥܢܝ. ܟܘܕ ܐܝܢܐ ܩܕ ܕܗܘܝ انقلاب ܝܐ ܡܕ ܥܪܘܒܬܘ، ܗܘܠܝ ساعة 12، ܗܘܠܝ ساعة 11، ܠܐ ܐܢ ܐܘܪܘܦܝܐ، ܠܐ ܐܡܪܝܟܢܐ ܡܪܬܐ، ܕܪܒܐ ܦܝܣܝܘ ܘܠܐ ܬܝܘ ديمقراطي، ܡܪܐ ܠܐ ܟܘܕܥܝܢܐ. ܟܠܢ. ܐܝ، ܐܝܡܢ ܕܐ ܗܢܠܗ. ܚܪܐ ܐܪܕܘܓܢ ܩܡܪ ܠܗ، ܐܝܢܐ ܩܐ ܒܕܠ ܠܗ ܟܐܢܐ. ܝܥܢܝ ܒܣ ܬܒܝܥ ܕܘ ܡܪܟܠ ܟܦܝܫܘ، ܠܐ ܟܦܝܫܘ، ܠܐ ܟܘܕܥܢܘ، ܝܥܢܝ. ܐܝܡܐ ܟܝܬܘ ܓܘܒܘܝܐ ܕܡܪܟܠ ܒܐܠܡܢܝܐ؟ ܫܢܬܘ ܚܪܬܘ، ܫܢܬܘ ܚܪܬܘ. ܒܣ ܐܕܝܘܡܐ ܟܝܬܘ ܓܘܒܘܝܐ ܒܐܝܠܐ ܒܐܠܡܢܝܐ. ܐܘ ܐܝܠܐ ܢܥܡܬܘ ܝܘ. ܒܣ ܐܝ ܐܝܠܐ ܕܝܕܘ ܟܬܘܕܘܝܘ ܡܪܟܠ ܝܘ. ܟܝܬ ܗܢܝ ܕܟܬܢܐ ܕܫܡܢ ܕܬܝ، ܗܢܝ ܕܘܢ DDR ܥܬܝܩܬܐ ܠܐ؟ ܐܝ، ܠܐ DDR. ܠܐ ܬܡܐ ܬܡܐ. ܒܠܐ DDR ܝܘ، ܒܣ DDR ܟܝܬܘ ܐܝܠܬ ܓܠܒܐ. ܐܝ، ܐܝ، ܒܣ ܗܝ ܕܘܟܬܘ ܕܘܝܘ. ܐܝ، ܬܡܐ. Mecklenburg-Vorpommern ܝܘ، ܕܘܟܬܘ ܢܥܡܬܘ ܝܥܢܝ. ܬܡܐ ܟܝܬܘ ܓܘܒܘܝܐ، ܟܝܬܘ ܟܡܝ، ܗܢܝ ܕܟܬܢܐ ܕܫܡܢ ܕܬܝ ܟܕܘܢܘ ܓܒܘ ܩܘܝܐ ܕܟܠܗ ܬܡܐ. ܝܥܢܝ، ܗܢܐ ܟܡܝ ܓܫܘܩ ܠܝ ܒܡܘ 22، ܘܐܡܫܝ ܗܘܝܐ ديمقراط ܡܪܟܠ ܓܫܘܩ ܠܝ ܒܡܘ 23. ܝܥܢܝ معنى ܕܐ ܩܘܢ ܓܠܒܐ، ܒܠܟܐ ܣܙ ܬܪܣܐ ܓܕܘܢ. ܝܥܢܝ ܡܘܚܐ، مقاييس ܐܘܪܘܦܐ ܗܫ ܓܡܘܣܟܐ ܕ ܬܘܪܟܝܐ ܠܐ ܬܝܘܒܠܝ. ܝܥܢܝ، ܘܐܢܐ ܥܠ ܕܘ انقلاب ܟܡܦܬܟܪܢܘ، ܒܠܟܐ ܟܬܘ ܢܘܫܐ فتح الله ܟܝ. ܒܣ ܝܥܢܝ ܠܐ ܬܘܢ ܒܣ فتح الله ܟܝ، چونکە ܟܠ ܡܘ ܓܢܪܠ ܡܘܦܩܐ 40. ܘܓܢܪܠ، ܝܥܢܝ ܥܡܪܝܐ 60 ܡܐ ܕܘܟܐ ܝܥܢܝ. ܡܝܩܡ ܒ60 ܫܢ̈ܐ فتح الله ܟܝ ܒܘ مكتب ܕܐ عسكري ܠܐ ܬܘ ܝܥܢܝ. إذا ܟܝܬܘ، ܐܝ رتبة ܬܚܬܝܬܘ. ܟܒܐ ܡܫܓܠܝܢܐ ܐܝ ܕܪܒܐ ܗܘܝ، ܡܢ ܗܘܝ ܐܝ ܕܪܒܐ ܗܘܝ. ܝܥܢܝ ܒܣ إبراهيم، ܝܥܢܝ، ܐܘܗܢܐ، ܐܘ ܫܘܐܠܐ ܕإنه ܐܘܪܘܦܐ ܟܡܕܘܡܐ علاقة ܕܝܕܐ ܥܡ ܬܘܪܟܝܐ، ܫܘܐܠܐ إنه ܠܐ ܬܝܘ لأنه ܗܢܐ ܟܪܚܡܝ أردوغان ولأنه ܟܪܚܡܝ ܬܘܪܟܝܐ ܕܡܕܘܡܐ ܗܘܚܐ ܠܘ. ܟܝܬܘ مصالح ܕܟܠܙܡ ܬܘܪܢܐ. ܟܠ ܝܘܡ أردوغان ܟܢܦܩ ܟܡܗܕܕ ܒܘ ܫܘܐܠܐ ܕܐܢܐ ܕمهاجرين. ܘܐ مهاجرين ܕܘܬܢ ܘܕܢܦܩ ܗܢܐ فجري ܗܪܟܐ ܘܬܡܐ ܠܓܢ، ܐܘܐ ܡܢ ܕܬܝܣܬܢ ܗܢܘܝܘ. مهم ܝܘ ܓܠܒܐ إنه ܕܟܠܢ ܒمرحلة ܗܘܚܐ. ܒܣ ܐܘ ܫܘܐܠܐ ܐܝܢܐ ܩܐ ܐܘܗܢܐ ܐܘ غرب ܘܪܘܣܝܐ، ܐܝܢܐ ܩܕ ܠܐ ܩܕܪܝ ܝܬܒܝ ܡܬܦܗܡܝ ܥܡ ܚܕܘܕܐ، ܓܕ ܦܝܫܐ ܬܘܪܟܝܐ ܒܘ position ܕܝܕܐ ܕܡܪ ܠܘܟ استراتيجي ܗܘܠ ܥܠܡ. ܐܝ، ܒܣ ܝܥܢܝ، على طول ܐܘܠܐ ܦܝܫܐ. ܒܣ ܐܘ dialogue ܥܕܐ ܟܡܕܘܡ، ܥܕܐ ܟܝܬܘ dialogue بين ܪܘܣܝܐ ܘܠܐܡܪܝܟܐ ولو ܠܪܘܠ ܚܙܝܢܐ ܒܘ ܫܘܐܠܐ ܕܣܘܪܝܐ ܟܘ ܡܚܘܐ ܟܝܬ dialogue بين ولو ܠܪܘܠ ܟܡܫܓܘܠܝ ضد ܚܕܘܕܐ ܣܬܢܐ، ܒܣ ܡܠܠܬܚ ܠܠܬܚ ܟܝܬ dialogue ܗܢܐ ܕܡܗܠܟ ܠܗ ܡܬܘܪ ܝܥܢܝ. ܘ dialogue ܐܢܐ ܟܠ ܕܡܬܘܪ، ܐܝܢܐ ܩܐ ܩܝܡܐ ܕܬܘܪܟܝܐ ܐܘ استراتيجي ܟܙܝܐ ܝܥܢܝ. ܐܝܢܐ ܩܐ مجبور ܓܕ ܡܟܠܠܐ ܒܚܕܘܕ، لأنه ܕܠܐ ܡܟܠܢ ܬܘܪܟܝܐ، ܓܕ ܬܘܪܢ ܐܝ معنى إنه ܐܝ ܬܘܝܬܐ ܕܡܕܘܡܐ ܒܘ شكل ܐܢܐ، ܘܐܝ ܬܘܝܬܐ ܕܡܕܘܡܐ ܒܘ شكل ܐܢܐ، ܒܣ ܠܐ ܬܝܘ ܒܣ ܡܢ ܬܘܪܟܝܐ ܝܥܢܝ، إنه ܬܘܪܟܝܐ ܘܐܝ سعودية ܘܩܛܪ ܘܗܢܐ ܐܟܠ ܕܟܡܚܬܝ، خطر ܝܘ ܠܒܪܝܬܐ ܟܠܗ ܝܥܢܝ. ܝܥܢܝ أولاً، ܠܐ ܡܪ ܠܝ ܐܢ ܐܘܪܘܦܝܐ ܟܪܚܡܝ ܬܘܪܟܝܐ. ܠܐ، ܗܘܚܐ ܡܪ ܠܝ. ܟܡܥܘܢܝ ܬܘܪܟܝܐ، ܗܕ ܟܡܬ ܠܓܢܝ مصلحتي. ܘܐܢܐ ܟܙܝܢܘ ضد مصلحتي ܝܘܣܬܝ. ܝܥܢܝ، ܠܐ معنى ܕܐ ܟܣܘܝܡ سياسة ܘܟ ܡܦܬܟܪܝ مصلحة ܕܝ ܫܪܘܠܘܣܬܝ مصلحة ܕܝ. ܕܬܪܬܝ، مثلاً، ܐܓܘܠܝ ܕܟܘܬܢ ܠܪܟܐ. أولاً ܬܘܪܟܝܐ، ܢܘܫܘ ܓܡܝܐ ܠܐ ܒܢܘܦܩ ܡܢ ܬܘܪܟܝܐ، ܐܝ حكومة ܕܠܘܡܘ ܢܦܩ. ܟܝܬܘ حدود، ܟܝܬܘ بوليس ܕܘ بحر، ܐܕܐ ܒܓܢܘܦܩ. ܐܝ، طبعاً، إنه ܕܬܪܬܝ، إذا ܐܬܝ مليون شخصات، ܘܚܕ ܫܘܩ ܠܝ ܡܢܗ 5 ܠ10 ألف أورو. ܗܢܐ ܫܘܠܘ ܟܐܣܘ ܓܠܒܐ. ܝܥܢܝ مليون. ܐܬܘܪܟ ܫܘܩ ܠܝ ܡܢܗ. ܐܬܘܪܟ، ܐܟܘܪܕ، ܝܥܢܝ، ܘܗܢܝ ܕܟܣܝܡܘ ܫܘܓܠܢܐ، ܕܠܘ ܡܝ حكومة ܠܐ ܒܘܟܣܝܡܬ. ܠܐ ܦܠܓܝ ܦܟܘ ܥܡ ܐܚܪܢܐ. ܝܥܢܝ، ܥܘܕܘ ܗܕ ܡܘܒܠܬ ܚܡܫܘ شخصات ܟܝܒܐ ܕܠܘ ܡܝ حكومة. ܒܣ ܡܘܒܠܬ مليون شخصات، ܕܝ حكومة ܕܠܘ ܕܥܘ، ܐܢܐ ܩܐ أردوغان، ܟܘܕܥܢܝ، ܟܣܡܐ تهديد، ܣܘܝܡ chantage، ܟܘܡ ܓܡܫܝܥܢܘ، ܒܣ ܡܪܟܠ ܣܡ ܠܗ فوضى. ܣܡ ܠܗ فوضى، إنسان ܟܒܥܐ ܣܘܝܡ فوضى، ܒܣ ܕܪܒܐ ܕܘܥܪܐ ܒܘ فوضى، ܟܣܝܡܘ دوام، ܡܝܩܡ ܫܒܬܘܢ ܩܚܝܬܐ ܡܪ ܠܗ ܟܣܝܡܝ ܢܘܟܐ ܝܥܢܝ. ܡܪ ܠܗ ܐܢܝ ܕܐܬܢ، ܣܡܐ ܗܢܘ، ܣܡܐ ܘܥܡܝܕܢ ܙܢܓܝܢܬܪ ܒܡܕܘܢܐ ܓܠܒܐ. ܡܪܕܘܬܬܐ ܡܙܓܢܐ. ܐܘܥܕܘ ܟܬܐ ܟܘܛܘܠ ܒܗܫ ܒܝܙܐ ܕܩܝܡܘ ܒܘ ܝܪܚܐ ܕ11. لوحة ܩܛܘܥܐ ܦܣܦܘܪ ܬܘܪܟܝ. ܗܢܘ ܣܝ ܚܕ شكل شانتاج ܝܥܢܝ، ܘܒܝܬܝܕܢ 22 ܡܢܝܗܝ ܣܡܐ ܩܡܦ ܕܓܘܠܘܝ. ܡܝܩܡ ܒ20 ܝܘܡܐ ܟܬܒ ܠܗ مكتوب ܠبلدية ܡܪܗ ܒܘ ܝܡܝܢܘ ܟܝܬܘ ܩܡܦ، 22 ܒܘ ܣܝܡܘ ܠܗ، ܣܝܡܝܢܐ ܩܡܦ ܕܓܘܠܘܝ. ܘܢܐ ܙܝܢܘ ܣܝܕܝ ܣܡܐ ܦܣ ܠܓܘܠܘܝ، ܟܬܘ ܩܫܐ، ܡܫܐ، ܗܘܟܐ ܕܟܪܘܚ ܡܝܢ ܢܘܟܪ̈ܝܐ، ܟܡܝ ܡܘܠܦܝܢܐ ܠܢ ܪܩܕܘ ܕܒܘܝܪܐ ܟܕܘܢ intégration. ܡܢܢܘ، ܝܥܢܝ، ܟܪܝܟܬܘܪܝܘ. ܐܢܐ ܟܘܬܐ ܚܟܘ ܡܪ، ܗܢܘ ܒܨܪ ܕܒܪܘܙܐ ܝܘ، ܠܟܡܝ intégration. ܒܣ، ܝܥܢܝ، ܗܢܐ ܐܘ ܡܕܐ ܕܣܡܐ، ܝܥܢܝ، ܓܘ ܚܘܣܪܝ ܓܠܒܐ، ܗܫ مسألة ܚܪܣܝ. ܐܢ ܐܠܡܢ ܩܨܕܬ. ܐܢ ܐܠܡܢ. ܟܘܢܟܐ ܐܚܪܢܐ ܠܟ ܡܩܒܠܝ. ܒܣ ܣܡܟ ܡܬܝܩܢܘ ܡܪܟܠ ܣܬܐ ܟܕܐ ܘغير ܣܬܐ ܟܕܐ ܐܘ خطر ܕܟܝܬܘ ܡܩܝܣ خطر ܪܒܘ ܝܘ. ܒܣ بنفس ܕܘ وقت ܐܝܢܐ ܩܕ ܟܡܫܓܘܠܝ ܣܬܢܐ ܐܓܘܠܘܝܐ ܡܢܛܠܐ ܦܝܕܐ ܠܕܘܠܐ، ܝܥܢܝ ܒܣ ܟܒܥܐ ܕܡܟܠܝ ܐܗܢܘ ܐܦ ܦܪܬܝܐ ܕܟܬܢܐ populist، ܪܐܣܝܣܬ، ܐܢ ܕܩܘܕܪܝ ܡܟܠܢܐ ܐܢ ܕܠܘ ܗܓܡܝ ܩܝܣ ܗܢܘ. ܟܡܢܘ ܗܝܘ ܠܓܢ ܐܝ سياسة داخلية ܕܓܘ ܕܝ دولة، ܒܣ ܗܝܐ ܡܠܘܓܠ ܠܘܓܠ ܟܘܕܥܝ ܘخطر ܡܩܝܣ ܪܒܘ ܝܘ. ܐܢܐ ܗܘܟܐ قناعة. ܐܘܟܝ، ܕܘܬܝܢܐ ܠܘ ܥܒܘܪܐ ܕܬܘܪܟܝܐ ܥܕܘ ܚܬܐ ܕܥܒܪ ܠܣܘܪܝܐ. مشكل ܟܘ ܣܡܝܬ ܠܗ تقدير ܗܢܘ ܦܝܘܫܘ ܚܕ ܡܪܐ ܠܢܘܫܐ غير ܝܥܢܝ ܩܕ ܥܒܪܘ ܬܘܪܟܝܐ ܚܝܦܘ ܠܓܢܦܩܘ. ܒܪܝܬܘ ܟܠܗ ܟܘܕܥܘ ܝܥܢܝ ܠܫܢ ܕܘ ܫܘܠܘ ܕܟܘܪܕܘ، ܡܢ أولاً، ܡܫܓܠܢ على علاقة ܕܐܡܪܝܟܐ ܘܪܘܣܝܐ. ܘܪܒܐ ܕܐ وزير ܕܬܘܪܟܝܐ ܡܪ ܠܗ، ܐܝܢܐ ܩܕ ܡܢܦܐ ܠܢ ܐܝ ܛܝܪܐ ܕܪܘܣ، ܠܡܓܪܝܢܐ ܕܦܝܬܝܢܐ ܒܛܝܪܐ ܕܝܕܢ. ܘܥܕܘ ܒܛܝܪܐ ܟܡܘܗܢ. ܐܝ معنى ܐܝܕܐ ܪܘܣܝܐ ܡܪ ܠܗ ܥܕܘ ܣܪܒܣܬܐ. ܬܘ ܙܘܟܘ ܡܚܘ ܒداعش ܘܡܚܝܬܘ ܒܟܘܪܕ ܣܬܐ ܓܡܠܝܬܘ. ܬܘܪܟܝܐ ܡܙܘܢܘ ܥܒܪܘ ܠܬܡܘ. ܘܟܣܡܢܘ تخمين ܗܡ ܪܘܣܝܐ حتى ܠܝ حكومة ܕܣܘܪܝܐ. ܟܘܢܟܐ ܡܡܢ ܐܟ ܟܘܪܕ ܗܝܘ ܢܦܘܬܘ ܓܠܒܐ. ܘܦܬܟܪܐ ܐܡܪܝܟܢܝܐ ܟܠܢ ܒܚܨܝܢܐ ܟܝܒܢ ܟܠ ܡܕܐ ܣܝܡܝܢܐ، ܗܓܡܐ ܒܝ ܚܣܟܐ على حكومة، وعلى ܣܘܪܝܐ ܣܬܐ حتى. ܐܝܢܐ ܩܐ حكومة ܡܪ ܠܗ مادام ܐܘܟܐ ܟܣܪ ܣܝܡܝ، إذا ܐܬ ܬܘܪܟ ܕܩܘܛܠܝ ܐܟ ܟܘܪܕ، ܐܬܪܐ ܕܫܡܢܐ. ܘܗܢܝ ܕܩܘܛܠܝ داعش، ܐܘ ܣܬܐ ܟܝܣ. داعش ܕܩܘܛܠܘ ܡܢܝܗܝ. ܝܥܢܝ ܡܘܟܐ ܟܣܡܢܘ تخمين ܬܘܪܟܝܐ ܕܥܒܝܪܘ ܠܐܡܪܝܟܐ ܘܪܘܣܝܐ ܡܩܒܠܐ ܘܠܐܘܪܘܦܐ ܡܩܒܠܐ، وحتى ܠܝ حكومة ܕܣܘܪܝܐ ܣܬܐ ܡܩܒܠܐ، ܘܠܘ ܐܝܪܢ ܣܬܐ ܡܩܒܠܐ. ܝܥܢܝ ܡܘܟܐ، ܒܣ ܬܘܪܟܝܐ، أولاً، ܬܘܪܟܝܐ ܩܝ ܐܢ ܐܘܪܘܦܐ ܝܘܠܗ ܩܝܡܐ، ܚܕܘ géostratégique ܝܘ ܕܘܟܬܐ، ܕܬܪܬܐ ܣܬܐ ܟܡܝ ܟܬܐ ܓܝܫܘ ܩܘܝܘ. ܥܕܘ ܓܝܫܬܐ ܡܦܪܦܣ. ܝܥܢܝ، ܘܩܘܙܘܐ ܣܬܐ ܙܝܘ ܡܝܕܝܐ. ܡܘܟܐ، ܓܠܒܐ ܠܟ ܡܬܝܩܢܘ ܕܩܘܕܪܝ ܦܝܫܝ ܬܡܘ. ܠܓܢ ܐܡܪܝܟܢܝܐ ذاتاً ܗܢܐ ܡܙܘܢܘ ܒܝܘܕ ܡܢܦܠܝ حكومة ܕܣܘܪܝܐ. ܡܥܘܢ ܐܝܟܘ ܕܟܝܬܘ ܛܝܘ ܩܫܝܘ، ܝܥܢܝ ܠܘ ܬܘܪܟܝܐ ܒܣ ܡܥܘܢܝ ܠܗ. ܐܡܪܝܟܐ ܡܥܘܢܝ ܠܗ، ܐܢ ܐܘܪܘܦܐ ܡܥܘܢܝ ܠܗ، ܟܠܗ ܡܥܘܢܢܐ، ܝܥܢܝ، ܡܪܐ بشار لازم ܕܙܐ ܕܘ ܚܟܡ ܬܡܘ ܡܝܕܝܢܐ، ܝܥܢܝ. ܡܘܟܐ، ܐܢܘ ܠܟ ܡܬܝܩܢܘ ܬܘܪܟܝܐ ܕܩܘܕܪܘ ܦܝܫܘ وقت ܝܪܝܟܘ ܬܡܘ، ܘܐܟ ܟܘܪܕ، ܐܝ projet ܕܒܥܝܘ ܕܣܝܡܝܘ، ܐܟܝܠܐ ضربܘ ܓܠܒܐ ܪܒܐ. ܗܢܘ ܫܘܠܐ ܕܝܗ ܗܘܠ ܚܘܦܘܢܘ ܐܝܕܐ، ܐܝܢܐ ܩܝܘܡ ܡܝ ܚܣܪܐ ܕܘ régime ܕܣܘܪܝܐ ܣܬܐ، ܒܗܝܣܬܐ ܠܟܘܒܥܝ ܘܬܪܝ ܕܡܦܠܚ. ܗܠܒܬ. ܓܒܝܣܬܐ ܠܟܘܒܥܝ. ܘܥܡܘ ܠܟܘܒܥ. ܝܥܢܝ ܗܢܟ ܐܝ projet ܥܕܘ ܐܝ ضربܬܐ ܡܩܐ ܓܡܟܝ ܘܠܐ ܡܢ ܟܦܐ ܕܡܝܕܝ ܒܐܝܕܐ ܕܘ رمح الشلوم. ܟܘܡܪ 21 ܒܝܪܚܢܘ، ܣܬܦܢ ܕܝ ܡܝܣܬܘܪܐ ܡܪ ܠܗ ܓܕ ܝܬܒܝܢܐ ܘܓܕ ܣܝܡܝܢܐ ܚܢܘܫܝܘ ܚܬܘ. ܒܓܢܝܒܐ. ܒܓܢܝܒܐ. ܡܢ ܟܝܒܐ ܕܚܢܘܛܪ ܕܩܘܝܬ ܠܘ ܙܘܥܘ ܟܘܪܕܘܝܐ ܬܡܘ ܠܝ ܦܝܕܐ ܝܥܢܝ. ܝܥܢܝ ܟܘܕܬ، ܡܝܩܡ ܣܬܐ، ܐܡܪܝܟܢܝܐ ܡܩܙ ܡܥܘܢ ܠܗ ܣܬܐ ܡܪܐ ܠܓܢܝܒܐ ܬܪܠܙܢ. ܝܥܢܝ ܟܡܬܠܘܢܐ ܕܥܡܘ ܠܐ ܡܩܒܠܐ ܕܘܙܢܝܘ. ܗܢܝ ܕܝ ܦܝܕܐ. ܐܝ، ܝܥܢܝ ܗܢܘ ܒܥܝܘ ܓܠܒܐ ܕܘܙܢܝܘ، حتى ܐܬܢ ܠܐܘܪܘܦܐ ܠܐ ܡܒܠܢܐ ܓܢܝܒܐ. ܝܥܢܝ، ܠܟ ܡܬܝܩܢܘ ܐܡܪܝܟܐ ܟܬܠܗ projet ܕܘ دولة ܟܘܪܕ ضد ܬܘܪܟܝܐ. ܝܥܢܝ ܕܘܢ وقت ܒܪܙܢܝ، ܒܠܟܝ، ܒܪܙܢܝ ܚܒܪܐ ܕܬܘܪܟܝܐ ܝܘ. ܐܝ. ܗܘ ܗܢܘ ܘܫܘܠܘ ܕܬܘܪܟܝܐ بالنسبة ܠܘ حرب ܕܣܘܪܝܐ، ܝܥܢܝ ܟܬܘܐ ܒܒܕܐܝܐ ܕܘ حرب ܕܣܘܪܝܐ ܗܫ ܟܬܘܐ ܘܐܦܬܟܪ ܕܡܪܠܝ إنه ܗܢܘ ܐܝܛܝܘܬܐ معتدل، ܝܥܢܝ ܐܝܛܝܘܬܐ ܕܐܪܕܘܓܢ إنه على أساس ܡܬܠܘ ܝܠܝ ܗܢܘ، ܡܘܚܐ إنه ܟܝܬܘ احتمال ܐܦܬܟܪ ܕܟܬܘܐ ܒܡܚܕ ܐܪܕܘܓܢ إنه ܕܦܠܚ ܣܘܪܝܐ، ܡܘܝܬ ܚܠܒ ܘܐܝܓܙܘܪܬܘ ܘܡܘܝܬ ܦܠܓܐ ܕܘ ܥܝܪܩ ܣܬܢܐ، ܟܪܟܘܟ ܘܡܘܨܠ، ܐܝ ܕܘܟܬܐ ܕܣܘܢܐ، plus ܟܘܪܕܣܬܢ. ܝܥܢܝ ܐܝ ܕܘܟܬܐ ܕܗܢܘ ܕܟܘܪܡܢܓ ܕܘܟ ܚܘܟܡܝ، ܟܠܗ ܡܕܦܘܠܢ ܥܠ ܬܘܪܟܝܐ، ܟܕܘ ܥܪܒܐ ܟܡܕ ܥܪܒܘ ܐܝ ܗܢܘ إمبراطورية عثمانية ܘܒموافقة ܥܡ ܐܝ سعودية ܘܥܡ قطر، ܘܟܡܬܝܩܢܘ إنه ܐܡܪܝܟܐ ܣܬܢܐ ܟܬܘܐ ܠܗ ܚܕ شكل ܡܢ أشكال ܒܗܪܘ ܝܪܘܩܘ ܠܡܝܕܢܘ، لأنه ܬܡܐ ܣܬܢܐ ܟܩܛܥܝ ܐܘ ܗܢܘ ܐܝ علاقة ܕܘ ܐܝܪܢ، ܕشيعة ܡ لبنان، ܡ علوية ܘܡ حزب الله، ܘܒشكل ܐܢܘ ܟܡܕܥܦܢܗ ܓܕܘܐ ܐܘ قسم ܕܣܘܢܐ، ܘܐܪܕܘܓܢ ܕܬܗ ܘܬܘܪܟܝܐ ܕܬܗ ܘܓܕܘܐ تحت control ܕܬܗ، تحت control ܕܘ ناتو ܝܘ، ܐܝܢܐ ܩܕ ܐܘܬܢܢܝ. ܝܥܢܝ ܒܗܢܘ ܒܒܕܐܝܐ ܕܘ حرب ܕܣܘܪܝܐ، ܗܢܘ ܝܘ تخطيط ܕܐܪܕܘܓܢ ܘܡܕܐ ܕܟܝܒܢ ܡܚܠܝܢܐ ܘܥܕܘ. ܐܝܢܐ ܩܕ ܟܘܡܪܘ إنه ܒܬܪ ܬܠܬܐ ܝܪ̈ܚܐ ܓܢܘܦܠ ܐܣܕ ܘܓܕܘܙܢܘ ܓܕܡܨܠܝܢܐ ܒجامع أموي ܘܠܟܠ ܥܢܡܘܢܐ. ܘܒܠܟܝ ܟܡܦܬܟܪܝ ܗܘܘ إنه ܐܣܕ ܣܬܢܐ ܓܡܩܒܠ ܡܝܕܢܘ ܘܟܣܝܡ ܠܗ ܐܝ دولة ܕعلوية ܘܓܕ ܡܦܠܬ ܡܝܕܢܘ. ܒܣ ܡܕܐ ܕܡܚܘܐ ܠܗ إنه ܐܣܕ ܠܙܐ ܥܡܘ ܦܠܢܢܘ. ܐܢܐ ܘܕܠܙܐ ܥܡܘ ܦܠܢܢܘ ܣܬܢܐ أكيد ܟܬܘܐ ܠܗ ܣܢܕܐ ܓܠܒܐ ܡܢ ܪܘܣܝܐ، ܚܨܐ ܚܝܨܘ ܘܡܘ ܐܝܪܢ. ܡܘ ܥܡܘ ܕܣܘܪܝܐ ܣܬܢܐ. ܘܡܘ ܥܡܘ ܕܣܘܪܝܐ ܣܬܢܐ، حتى ܡܘ ܟܝܢ ܟܬܠܗ، إنه ܠܡܩܒܠܗ ܘܦܐܫ ܟܡܕܐܦܥ إنه ܛܘܪܐ ܐܝ دولة ܕܣܘܪܝܐ ܚܝܬܘ ܕܠܡܦܠܘܓܘ ܝܥܢܝ. ܘحتى ܐܝܢܐ ܩܕ ܢܦܝܩܝ ܐܗܢܘ ܐܟ ܟܘܪܡܢܓ ܒموضوع ܕفدرالية ܘܗܘܟܐ مسائل ܗܘܐ أبداً ܠܘܠܗ ܒܗܪܘ ܝܪܘܩܘ ܠܓܢܘ ܡܝܕܢܘ. إنه ܠܟܒܝܢܐ ܣܝܛܘ ܡܘ ܣܘܪܝܐ ܟܘܡܪܘ. ܘܗܢܘ ܡܚܪܘ ܠܗ ܐ ܦܠܢܐ ܬܢܟ. ܗܘ ܕܐ ܦܠܢܐ ܬܢܟ ܙܢܝܘ. ܐܢܐ ܩܐ ܬܘܪܟܝܐ ܚܨܝܪܘ ܒܟܠ ܚܨܪܐ ܥܠ ܕܦܐܫܘ ܟܣܝܡܘ ܐܣܪܢ ܒܘ ܦܠܢ ܕܝܕܐ. ܝܥܢܝ ܗܢܝ 50 ܫܢ̈ܐ ܗܫ ܒܬܪܘ ܦܠܢܐ ܘܗܫ ܟܡܗܝܡܢܝ ܗܘܘ، ܗܩܐ ܝܣܚܙܠ ܗܢܘ مقاومة ܐܘ ܥܡܘ ܠܟܙܐ ܥܡܝܐ، ܡܦܠܬܐ ܕداعش ܘܟܠ ܡܕܐ ܢܩܚܬܘ ܐܘ ܥܡܘ ܟܦܘܝܫ إنه ܠܟܘܒܥ ܡܦܠܘܓܘ ܣܘܪܝܐ. ܐܡܬܐ ܟܠܗ ܗܫ ܡܕܘܡܐ ܒܘ ܦܠܢ ܕܬܗ ܗܘ ܗܘܠܝ ܩܨܬ ܐܝ ܚܪܝܬܐ ܕܡܕܪܠܗ ܐܝ طيارة ܕܪܘܣܝܐ ܘܗܘ ܢܡ مشاكل ܐܢܝ، ܐܬܝ ܟܝܟܐ ܟܡܝܒܝܢ ܐܙܠܗ ܐܪܕܘܓܢ ܪܘܣܝܐ. ܗܘܝ ܗܘ انقلاب ܘܚܙܐ ܠܗ إنه ܟܝܬܘ ܓܠܒܐ، ܐܢܐ ܩܐ ܗܘ ܚܘܣܪ شخصي ܣܬܢܐ، ܠܐ ܒܣ ܘܪܒܐ وزير ܬܘܪܟܝܐ، ܐܢܐ ܩܐ ܪܘܣܝܐ بعقل ܘܓܠܒܐ. ܡܝܩ ܡܢܝܢܐ فهيم فتح الله ܡܩܐ يستهلك ܐܡ ܟܪܓܝܕܐ ܣܚܪܝ ܠܗ. ܐܚܢܢ الفاهم ܝܢܐ ܘܝܢܐ ܩܐ. ܥܕܘܟ ܡܫܓܘܠܝ ܐܘܟܐ مشكلة ܐܢܐ. ܝܥܢܝ ܒܐܘܟܐ ܟܘܡܪܢܘ إنه ܬܘܪܟܝܐ ܐܢܐ ܣܬܢܐ، ܒܣ ܡܚܠܨܢܘ ܗܬܐ. ܬܘܪܟܝܐ ܘܒܘܪܝܕܐ ܠܣܘܪܝܐ ܐܢܐ ܣܬܢܐ ܠܟܡܬܝܩܢܘ ܕܟܬܝܘ ܡܕܐ ܦܝܘܫܘ. ܐܢܐ ܟܡܬܝܩܢܘ ܐܝܢܐ ܩܕ ܟܘܠܗ ܐܘ حرب ܒܣܘܪܝܐ، إنه ܬܘܪܟܝܐ ܓܡܓܪܘܫܘ ܠحدود ܕܝܕܐ ܕܡܩܡ، ܘܓܕ ܚܙܢ إنه ܐܗܢܘ ܐܡ مشاكل ܡܩܝܣܐ ܢܩܐ ܓܘ ܥܒܪܝ ܠܓܘ ܬܘܪܟܝܐ. ܘخطر ܬܡܐ ܝܘ ܕܓܕ ܡܕܘܡ. ܝܥܢܝ ܐܝܢܐ ܩܕ ܟܘܠܗ ܐܘ حرب ܒܣܘܪܝܐ ܠܐ ܬܝ معنى ܕܟܠܝ ܐܘ حرب ܒܘ شرق. ܟܝܒܗ ܓܠܒܐ ܕܗܘܐ احتمال ܪܒܘ إنه ܐܘ حرب ܐܢܐ ܩܕ ܡܝܬܘܪ ܒܬܘܪܟܝܐ. ܟܘܬܐ ܕܠܘܫ ܘܠܐ ܕܝܘܩܐ ܡܘܝܘ إنه ܟܝܒܐ ܕܗܘܝܘ بشكل ܡܢ ܕܘ عراق ܘܣܘܪܝܐ ܐܢܐ ܩܕ ܡܢܩܠ ܬܘܪܟܝܐ. ܡܢܩܠ ܐܘ حرب ܠܬܡܐ، ܒܣ إذا ܐܘ حرب ܐܢܐ ܓܘ ܡܘܒܠ ܐܢܐ ܩܐ ܠܦܘܠܘܓܘ ܕܬܘܪܟܝܐ ܗܘ غير ܫܘܘܠܐ، ܠܝܒܢ ܕܡܝܢܐ ܐܘ ܡܝܕܢܘ. ܣܘܪܝܐ ܒܣ ܣܠܦܠܝܓܘ ܐܝܢܐ ܩܐ ܠܘܢ بعقل ܐܪܝܫܘܢܢܝ ܥܕܘ ܡܕܐ ܕܟܡܚܘܐ إنه ܟܝܬܘ شبه تفاهم بين روسيا ܘܠأمريكا، ܘܟܡܟܠܢ ܐܫܡܘ ܐܦܪܝܢܐ ܕܐܢܝ ܕܟܒܥܝ هجمي ܓܠܒܐ، ܡܘܚܐ إنه ܟܡܢܛܪ ܐܘ حرب ܟܘܠܗ. ܒܣ ܐܝܢܐ ܩܕ الدول ܐܢܝ ܠܡܗܠܟܝ ܒحدود ܕܬܗ ܘܙܢܝܘ ܘهجمي على حدوده، ܐܝܢܐ ܩܐ ܐܘ حرب ܟܝܒܗ ܕܗܘܐ ܐܦܝܣ ܓܠܒܐ ܒܘ شرق، ܘܒܬܘܪܟܝܐ ܣܬܐ ܕܡܕܘܡ ܠܘܟܕ ܥܝܢܐ ܠܝܟܘ ܡܘܒܠ ܒܬܪ. ܟܡܠܬܐ ܡܕ ܟܡܢ ܥܠ ܫܬܓܠܝܬ. ܝܥܢܝ ܐܢܐ ܡܩܡ ܕܘ ܒ5 ܝܪ̈ܚܐ ܟܬܘܠܝ ܘܡܢܘ ܓܘ ܝܘܡܝܢ ܒܘܡ ܓܠܝܘܢ ܒܘ ܩܘܪܥܢ، ܘܥܡܘ ܕܬܘܪܟܝܐ ܛܝܘ ܩܫܝܬܪ ܡܘܨܠ ܝܘ. ܘܥܡܘ ܕܡܘܨܠ، ܥܡܐ ܡܫܝܚܐ ܗܘܐ ܥܝܫܝ ܗܘܐ. ܘܥܕܘܟ ܡܥܘܢܝ داعش. ܝܥܢܝ مجبوري، ܡܝ مجبورية. ܐܝ، ܝܥܢܝ، ܘܥܡܘ ܕܬܘܪܟܝܐ ܩܫܝܬܪ ܡܝ ܛܝܘ ܣܘܝܡܢܟ، ܝܥܢܝ. ܡܝ ܛܝܘ ܩܫܝܬܪ ܝܘ. ܘܕܐ ܟܘܪܕ ذاتاً. ܝܥܢܝ، ܡܕܚܪܢܘ، أولاً ܐ ܟܘܪܕ ܡܝܩܡ ܬܘܪܟܘܢ ܛܝ. ܐܬܐ ܚܕܘ. حتى ܠܐ ܟܘܪܕ ܣܡܐ، مثلا ܒܛܪܒܙܘܢ. أول جامعة ܡܠܐ ܟܘܪܕ ܗܘܐ. ܡܐ ܒܛܪܒܙܘܢ ܡܫܝܚܝ̈ܐ ܘܠܐ ܬܘܬܝ̈ܐ. لازم ܡܢܛܢ ܡܠܐ ܝܥܢܝ. ܡܕܚܪܢ ܗܬ ܡܠܘܟ ܝܐܘܙ ܣܘܠܛܢ ܣܠܝܡ ܩܛܝܠܗ ܐܢܐ ܚܢܘܢܝܕܐ. ܠܘ ܝܐܘܙ ܣܘܠܛܢ ܣܠܝܡ ܩܛܝܠܗ ܐܢܐ ܚܢܘܢܝܕܐ. الفاتح موفق ܠܗ قانون حق ܕܩܛܠܬܐ ܐܢܐ ܚܢܘܢܝܕܐ. فاتح سلطان مهمت. ܐܝ، قانون ܗܘܐ، ܠܘ ܝܐܘܙ ܣܘܠܛܢ ܣܡܠܗ. فاتح ܒܬܪ ܡܣܟ ܠܗ ܐܣܛܢܒܘܠ، ܡܪܠܗ حق ܝܘ ܕܩܛܠܬ ܐܘܐ ܚܢܘܢܝܕܐ. ܗܝ ܩܛܝܠܗ ܠܗ ܐܘܐ ܚܢܘ ܕܪܘܚܗ. ܐܝ. ܗܝ ܥܘܡܪܗ 20 ܫܢ̈ܐ ܡܕܐ ܡܕ ܠܐܣܛܢܒܘܠ. ܝܥܢܝ ܐܢܐ ܟܘܕ ܕܝܢܐ ܩܝܘ ܟܬܒܘ، ܠܘ مفتي، شيخ الإسلام ܟܡܝ ܠܗ، شيخ الإسلام فتح ܠܗ ܩܘܪܐܢ، ܡܪܠܗ ܠܓܘܪܢ ܐܝ ܛܝܘܬܐ ܕܘܝܘ ܚܐ، ܘܐܝ ܕܘܠܐ ܕܠܐ ܡܦܠܘܓܘ، ܩܛܠܘ ܕܐܢܐ ܚܢܘܢ̈ܐ، ܐܢܐ ܡܕܐ حلال ܝܘ. ܠܘ حلال ܝܘ، ܐܝ شريعة ܟܡ ܡܘܚܐ. ܘܡܢ ܩܝܘ، ܒܬܪ ܠܘ ܗܘܐ فاتح ܒܣ، ܐܚܪ̈ܢܐ ܟܠܗ، ܥܝܢܝ ܫܘܓܠܐ ܣܡܐ ܗܘ ܠ1800 ܝܥܢܝ ܩܛܠܝ ܗܘܘ ܐܢܐ ܚܢܘܢܬ̈ܐ، حتى ܩܛܠܝ ܗܘܘ ܐܢܐ ܚܢܘܢܬ̈ܐ ܕܟܬܝ ܥܘܡܪܝܗܝ 6 ܝܪ̈ܚܐ. ܝܥܢܝ ܘأغلب ذاتاً ܒܓܠܬ̈ܐ ܠܐ ܡܝܬܝ. ܝܥܢܝ ܫܘܠܛܢܐ ܕܐ ܬܘܪܟ أغلب ܩܛܝܠܝ، ܝܥܢܝ ܗܘ، ܝܥܢܝ ܡܐ ܐܝܩܠܐ ܕܥܠܘܢܘ ܗܬܐ ܒܓܣܐ غلبة ܥܡܗ. ܝܥܢܝ ܡܘܚܣܐ، ܥܘܕܐ فتح الله ܟܘܡܪ، ܗܠܐ أردوغان ܟܘܡ فتح الله خاين ܝܘ، ܟܝ ܒܚܙܬ ܠܗ ܚܕܢܟ ܝܥܢܝ. ܕܘ ܐܬܝܢܐ ܠܝ ܦܝܕܐ ܕܣܘܪܝܐ، ܐ ܟܘܪܕܘܝܐ، ܙܘܥܐ ܟܘܪܕܘܝܐ ܕܣܘܪܝܐ، ܕܝ ܦܝܕܐ ܕܟܬܝܘ ܟܕܥܝܢܐ فرع ܕܝ PKK ܝܘ. ܐܝ ܩܢܛܪܘܢܘܬܐ ܕܝ PKK، ܩܢܕܝܠ ܘܐܦܘ ܗܢܝ ܡܢ ܟܡܝ ܥܠܘܡܐ ܕܣܡܐ، ܡܢ ܚܝܪܬܘ ܟܘ ܡܚܡ ܒܝܡܢܝ ܥܠܘܡܐ ܕܣܡܐ ܣܘܪܝܐ ܠܚܒܪܘܢܬܐ ܠفرعܬܐ. ܝܥܢܝ ܗܢܐ ܐܝܢܐ ܩܐ ܐܘ ܫܘܓܠܐ ܕܠܟ ܡܠܟ ܟܐܣܘ لازم ܩܦܢ، ܡܢ ܟܡܝܠܐ. ܟܡܝܠܐ ܐܝ ܥܘܢܘ ܟܡܬܘ. ܐܝ ܥܘܢܘ ܟܡܬܘ، ܗܝ ܕܚܝܪܬܐ ܥܠܐ ܒܝܬ ܬܘܪܐ، ܐܝ ܥܙܘ ܕܝ ܚܬܝܬܘ ܝܘ. لازم ܩܦܢ ܥܙܘ ܕܝ ܚܬܝܬܘ. ܐܝܢܐ ܩܐ ܐܘ ܫܘܓܠܐ ܕܠܘܙܐ ܟܐܣܘ ܝܐ PYD ܝܐ HDP ܝܐ، ܓܡ ܩܦܢ شخص ܕܡܝ ܗܢܘ ܗܘܚܐ. چونکه ܗܢܐ، أولاً، ܩܢܕܝܠ ܩܪܝܬܘ ܠܘ ܐܝܪܢ ܝܘ. إذا ܕܘܢ ܕܝܙܡ غلبة ܠܘ ܐܝܪܢ ܫܘܓܠܝܗܝ زحمة ܝܘ. ܡܘܚܐ مجبور ܟܝܟܐ ܕܗܢܢ ܠܘ ܐܝܪܢ. ܕܬܪܬܝ ܚܘܪܐ ܗܢܐ معاونܝ ܗܘܘ ܟܠ ܡܕܐ، ܒܣ ܐܘܥܕܘ ܚܘܪܐ ܠܐ ܬܝܘ ܗܢܘ، ܘܕܬܪܬܝ ܥܝܢܘܬܝܗܝ ܥܒܪܬܘ ܠܗ ܒܬܘܪܟܝܐ ܝܘ. ܗܢܐ ܟܘܒܝ ܥܡ أردوغان ܢܩܚܝܬܘ ܕܝܘܬܘܝ. ܐܢܐ ܟܘܡ ܫܠܘܡܘ، ܫܠܘܡܘ، ܫܠܘܡܘ. ܟܘܬ ܝܘܡ ܕܟܬܝܘ عبد الله أوجلان ܒܘ حبساثܐ ܘܠܐ ܡܢ ܟܬܝܘ؟ ܝܥܢܝ ܐܢܘ ܠܘ، ܝܥܢܝ ܠܘ عبد الله أوجلان. عبد الله أوجلان ܣܐ فاكتور ܝܘ ܒܣ ܠܐ ܬܝܘ ܚܘ ܒܣ. ܗܢܘ أخلاق ܕܐ ܟܘܪܕ ܝܘ. أخلاق ܕܐ ܟܘܪܕ ܝܘ. ܥܘܕܘ بدرخان قايم ضد ܥܘܣܡܢܠܝ، ܒܣ ܣܘܝܡ دولة ܟܘܪܕ، ܓܠܝܒ. ܐܝܢܐ ܩܕ ܓܠܝܒ، ܡܣܟܐ، ܡܪܠܗ ܐܢܘ ܛܝܢܘ ܝܐ، ܕܒܘ ܚܡܢܘ ضد خليفة، ܕܘܓܠܐ. ܗܘܚܐ ܡܪܠܗ. ܝܥܢܝ، ܐܝ خيانة بين ܟܘܪܕ ܡܕܐ traditionnel ܝܘ. ܝܣܐ مثلا طلباني، ܡܘܩܕܐ حلبجة. ܒܬܪ ܡܘܩܕܐ حلبجة ܙܐ ܡܣܟܠܗ صدام ܡܪܟ ܡܪܟ. ܠܓܢܗ ܠܐ ܬܝܘ problème، ܝܥܢܝ. ܡܘܚܐ، ܒܬܪ صلاح الدين دميرتاش. ܡܪܗ ܗܬܘ ܟܡܝܬܘ ܛܝܬܘ ܡܢܛܝܠܗ ܫܠܘܡܘ 2000 ܫܢ̈ܐ ܘܗܘܚܐ ܗܘܚܐ ܘܬܘܪܟ ܘܡܢ ܟܡܬ ܥܠܝ مسألة. ܡܪܠܗ ܐܚܢܐ 1071 ܗܘܝܢܐ شريكة ܥܡ ܬܘܪܟܝܐ ܡܣܟܠܢܐ ܕܟܘܬܢܐ ܐܬܪ ܪܘܚܝܢܐ. ܠܘ ܡܢ ܝܫܡܗ جهانگير. ܝܥܢܝ ܒܫܘܬܐ ܕܐܣܛܢܒܘܠ ܚܙܝܠܢ ܚܕܘܕܐ. ܚܙܝܠܢ ܢܩܝܘ ܬܡܘ، ܗܘ ܚܕܘ. ܘܐܘ ܚܘܢܝܕܐ ܡܢ ܡܪܠܗ. ܘܐܘ ܚܘܢܝܕܐ ܡܩܡ ܐܝܢܐ ܩܕ ܕܗܘܝ ܐܘ قرار ܕܘ ܣܝܦܘ ܕܝ برلمان ܕܐܠܡܢܝܐ، ܘܐܘ ܚܘܢܝܕܐ ܡܪܠܗ. ܘܐܘ ܚܘܢܘ ܠܘ ܒܐܠܡܢܝܐ ܟܘܐ؟ ܠܘ، ܘܐܘ ܚܘܢܘ ܒܩܢܕܝܠ ܝܘ. ܘܐܘ ܚܘܢܘ ܒܩܢܕܝܠ ܝܘ. ܡܪܠܗ، ܐܢܐ ܪܡܢܘ ܟܠܘܫܝ ܓܘܠܐ ܕܐ ܟܘܪܕ ܟܙܢ ܩܛܠܝ عسكر ܒܗܟܪܝ. ܝܥܢܝ ܠܐ ܬܝ PKK، ܠܐ ܬܝ ܢܚܢܐ. ܐܝ، ܒܬܪܣܬܐ، ܟܠܘܫܝ ܓܘܠܐ ܕܐ عسكر ܩܛܠܝ ܐ ܟܘܪܕ. ܟܘܒܥܝ ܕܡܢܦܠܝ ܠܢ ܒܚܕܘܕܐ. ܝܥܢܝ ܡܩܡ 3 ܝܪ̈ܚܐ ܟܬܒܠܗ ܟܬܒܬܬܐ، ܝܥܢܝ. ܝܥܢܝ ܠܐ ܬܝܘ مسألة. ܟܬܒܬܐ غلبة ܥܓܩܬܐ. ܗܐ؟ ܟܬܒܬܐ غلبة ܥܓܩܬܐ. ܐܝ، normal. ܝܥܢܝ normal. ܠܐ، ܒܣ ܠܝܒܗ منطق ܣܬܢܐ، ܝܥܢܝ. ܐܝ، ܟܘܢܐ توريست. ܗܡ ܓܕܘܐ PKK، ܗܡ ܓܕܘܐ عسكر، ܩܛܠ. ܘܙܠܡ ܟܬܒܠܗ ܗܢܝ، ܢܘܫܘ ܡܝ PKK، ܠܣܡ ܠܗ ܟܪܝܬܝܟܝ مسألة. ܘܗܢܝ ܕܟܬ ܡܝ ܣܘܪܝܘܝܐ ܐܪܡܢܘܝܐ ܕܟܡܣܟܝ ܕܝ PKK، ܗܢܝ ܟܣܬܐ ܬܡ ܡܕܐ ܠܐ ܡܪܗ. ܒܬܪ ܟܘܕܬ، ܝܥܢܝ، ܐܝܢܐ ܩܐ ܐܦܘ ܕܡܪܠܗ، ܒܬܪ ܓܕܘܝܐ 100 ܫܢ̈ܐ ܘܣܝܦܘ، لازم ܕܣܝܡܝܢܐ ܡܕܐ، ܟܝܬܘ ܐܪܡܢܘܝܐ، ܟܝܬܘ ܪܘܡ، ܟܝܬܘ ܗܕܘܝܐ، ܟܘܒܥܝ ܕܡܢܦܠܝ ܠܢ ܒܚܕܘܕܐ، ܐܝܢܐ ܩܝܘ ܒܣ ܗܘ ܙܬ ܡܪܠܗ، ܫܪܘܠܘ ܗܘܟܐ ܝܘ، ܝܥܢܝ ܟܘܒܥܝ ܕܡܢܦܠܝ ܠܢ ܘܗܘܟܐ. ܒܣ ܗܘ ܙܬ، ܡܘ ܓܒܬܐ ܕܝ PKK، ܕܝ PKK، ܓܒܘ سياسي ܝܥܢܝ. ܝܥܢܝ ܡܘܟܐ، ܥܘܕܘ طبيعي، عائق علي ܒܣܘܪܝܐ. ܓܡܚܘܢ ܡܢܝܘ، ܦܝܕ، صالح مسلم ܒܠܟܐ خاين ܗܘܐ، جاسوس ܕܡܝܬ ܗܘܐ، ܒܠܟܐ جاسوس ܕܣܘܪܝܐ، ܓܕܡܝ ܡܕܐ ܝܥܢܝ، ܡܚܬܝ ܕܢܘ، ܒܣ. ܟܬܘܐ ܡܩܡ ܠܘ ܒܓܠܒܐ ܟܬܒܬܘ، ܐܢܝ ܡܩܡ ܝܪܚܘ ܦܠܓܐ ܡܕܐ ܢܦܝܩܘܐ ܡܪܗ ܡܨܦܠܗ ܢܘܫ̈ܐ ܓܠܒܐ ܝܐ ܡܦܩܢܗ ܘܝܐ ܩܛܝܠܢܗ ܘܝܐ ܬܠܢ ܡܕܝ ܦܝܕ ܠܩܢܕܝܠ ܝܥܢܝ، ܟܬܘ ܚܒܪܘ ܡܘ ܡܕܢܘ؟ ܐܢ ܠܐ ܩܪܝ. ܐܢ ܠܐ ܩܪܝ ܠܝ. ܒܣ ܠܝ PKK ܗܘܠ ܠܥܘܕܘ ܩܛܝܠܢ ܡܘ ܓܒܬܐ تقريبا 3000 ܫܚܨܬ. ܟܡܝ ܡܘ ܝܘܡܐ ܕܡܪܟ ܗܘܠ ܠܥܘܕܘ ܝܥܢܝ. ܐܝ، 3000 ܫܚܨܬ ܩܛܠܢ ܡܪܢܝ خاين، ܘܝܥܢܝ ܟܝܬܘܢ ܝܕܝܥܢܐ، ܝܥܢܝ ܟܝܬܘܢ ܝܕܝܥܢܐ، ܟܝܬܘܢ ܡܐܣܘܢܐ ܕܝ PKK ܢܐ، ܟܝܬܘܢ مثلا ܟܬܘ ܚܕ ܣܡܘܠ ܦܪܠܡܢܬܘ ܕܟܘܪܕܣܬܢ، ܐܫܡܗ سليم ܟܪܘܩܝܐ. ܐܬܐ ܕܣܡܘܠ ܒܒܪܘܟܣܠ. ܐܝ، ܐܘ ܪܒܝܕܐ ܗܘܐ، ܒܬܪ ܡܪܢܘ خاين ܝܘ، ܐܒܝ ܕܩܛܠܝ ܠܗ ܠܐ ܩܕܪ ܡܣܟܗ، ܝܥܢܝ ܡܗܙܡ ܠܗ ܕܡܣܟܝ ܠܗ. ܐܚܢܢ ܣܟܬܠܢ ܟܡܐ ܗܕܡ̈ܐ ܒܦܪܠܡܢܬ ܗܘܐ، ܟܬܘܠܢ، ܟܬܘܠܢ. ܟܬܘܠܢ، ܒܬܪ، ܠܐ، ܡܙܘܢܘ ܣܟܪܗ، ܒܬܪ ܣܡܗ يشار ܩܝܐ، ܗܢܐ ܒܬܪ سليم، ܒܬܪ يشار ܩܝܐ ܣܬܡܝ خاين ܝܘ. ܝܥܢܝ ܠܓܢܝܗܝ ܡܕܐ normal ܝܘ، ܘܚܕ ܠܘܬܝܘ ܒܦܟܪܕܬܗ ܩܕ ܗܢܠܗ، ܝܐ ܣܟܝܬܘ ܚܕ، ܟܡܘ ܫܢ̈ܐ، 10 ܫܢ̈ܐ ܩܘܡܘܛܢ ܕܬܗ ܗܘܐ، ܫܡܕܝܢ ܝܘ ܐܫܡܗ، ܟܠܗ ܗܘܠ ܠܥܘܕܘ ܒܕܝܪܒܟܪ، ܐܒܝ ܕܩܛܠܝ ܠܗ ܡܗܙܡ ܠܗ ܠܒܪܙܢܝ، ܒܪܙܢܝ ܗܘܠܗ ܠܬܘܪܟ، ܟܠܗ ܐܘܙܠܡ ܒܕܝܪܒܟܪ ܘܚܘܢܝܕܐ ܥܘܕܘ بلدية رئيس ܒܐܓܪܝ ܝܘ. ܫܡܕܝܢ ܣܩܩ. ܐܘܟܝ. ܡܪܠܘܟ ܐܢܝ ܕܝܕܢ ܕܟܬܘܢܐ ܥܡܝܐ ܘܕܟܬܘܐ ܗܢܕܟܘ ܥܒܕܝ ܥܡܝܐ، ܡܩܐ ܟܝܒܗ ܘܥܡܝܕܢ ܚܕ ܥܡܘ ܣܘܢܐ ܕܚܨܐ ܠܘ ܙܘܥܘ ܡܬܘܢܘܝܐ ܟܘܪܕܘܝܐ. ܠܐ ܟܡܝܢܐ ܠܥܫܪܝܘܬܐ، ܝܥܢܝ ܚܕ ܥܡܘ ܒܣ ܠܝ ܚܪܟܬܐ ܟܘܪܕܘܝܬܐ، ܠܝ PKK ܘܠܝ ܗܕܦ. ܡܩܐ ܟܝܒܗ ܘܥܡܝܕܢ ܣܘܢܐ ܕܚܨܐ ܐܠܗ ܕܘܡܪ مجبور ܕܚܕܘܕܐ ܝܢܐ ܘܠܘܙܡ ܣܝܡܝܢܐ ܡܕܐ ܥܡ ܚܕܘܕܐ. ܩܡܝܬܘ ܗܕ ܒܬܪܘ. ܩܡܝܬܘ ܕܡܢܘܟ ܡܕܐ ܒܛܝܘܬܘ ܟܝܬܘ فكر ܟܡܝ ܠܗ ܕܡܝ، ذمي، زمي. ܝܥܢܝ ܒܪܝܬܘ ܦܠܘܓܬܘ ܠܬܪܝ قسمات، ܟܝܬܘ دار الإسلام، ܟܝܬܘ دار الحرب. ܝܥܢܝ ܟܝܬܘ دار الإسلام، ܬܡܘ ܛܝܘܬܘ ܝܘ، ܟܠ ܡܕܐ ܟܐܣܘ ܝܘ. ܘܚܕ ܠܬܝܘ ܛܝܘ، إذا أهل كتاب ܝܘ، ܝܥܢܝ ܗܕܘܝܘ ܘܡܫܝܚܘܝܘ، ܘܢܩܬ ܙܪܕܘܫܬܐ، ܟܘܫܘܢ أهل كتاب، ܗܢܝ لازم ܕܘܒܝ جزية، ܘلازم ܕܠܘܢ دشمن ܕܝ دولة ܛܝܬܘ. ܗܘ ܥܡܝܕܢ عايش 1400 ܫܢ̈ܐ تحت ܢܝܪܢܘ ܟܡܝ. ܘܡܘܟܐ ܟܬܠܗ ܡܢܬܠܝܬܐ ܕܐܬܗ. ܗܢܝ ܕܗܘܕܝ ܥܡܝܐ ܥܝܢܝ ܫܘܓܠܘ ܝܘ. ܐܝ ܕܪܒܐ، ܝܥܢܝ ܐܢܝ ذمي ܟܡܚܫܘܒܝ؟ ܐܝ، ذمي ܢܐ، ܟܡܝ. ܐܣܪܝܘܝܐ ܕܟܬܢܐ ܗܕܡ̈ܐ ܒܝ PKK ܘܒܝ ܗܕܦ ذمي ܟܡܚܫܒܬܐ؟ چونكي ܡܡܢ، ܝܥܢܝ، ܠܝܒܢ ܕܡܝ ܡܕܐ ضد ܕܝܕܐ. ܝܥܢܝ، ܐܝܢܐ ܩܐ ܕܡܝ ܡܕܐ ضد ܕܝܕܐ، مثلا، ܐܝܢܐ ܩܐ ܕܩܛܠܗ ܕܘܝܕ ܓܢܕܘ. ܠܝ PKK ܡܪܠܗ داعش ܩܛܝܠܗ. ܘܗܢܐ ܣܡܪܐ، تمام. شاباش، ܠܢ ܩܛܠܗ. ܒܬܪ، ܘܚܒܪܘ ܡܕܠܡܝܬ، ܢܦܝܩܘ ܫܘܓܠܘ، ܡܪܗ، ܝܥܢܝ، ܗܢܟ ܠܬܘܢ ܕܝ PKK خاين ܘܢ، ܘܝܥܢܝ، ܐܘܟܐ ܚܕ ܡܪܠܗ ܡܩܡ ܥܙܘ ܕܚܬܝܬܘ. ܗܢܝ ܣܬܘܟܐ ܡܪܗ، ܗܘܠ ܠܥܘܕܘ ܣܬܐ ܚܕ ܡܢܝܗܝ، ܗܢܝ ܟܘܒܥܐ جورج ܐܪܝܘ، ܟܘܒܥܐ ܡܢܕܘܝ، ܚܒܪܘ ضد critique ܕܝ PKK ܠܐ ܟܣܝܡܝ. ܝܥܢܝ ܥܝܢܝ ܐܕܡܝܐ، ܥܘܕܘ ܐܪܕܘܓܢ ܒܬܪ ܡܘ انقلاب ܗܢ ܣܘܪܝܘܝܐ ܡܠܟܐ ܥܡ ܙܠܡܐ ܕܐܪܕܘܓܢ. ܝܥܢܝ ܗܘ ܣܬܐ ܥܝܢܝ ܡܢܬܠܝܬܐ ܝܘ، ܝܥܢܝ ܗܐ، ܐܝܢܐ ܩܐ ܕܡ ܕܩܝ ܟܣܝܡܝ ܐܘܟܐ، ܗܢܝ ܕܟܚܙܝܢܘ ܕܟܬܢܐ ܕܡܝܐ حقيقي ܟܐܣܬܪܢܐ، ܟܘܡ ܡܙܘܚܬܘ ܣܡܠܢ. ܗܢܝ ܕܡܝܐ ܐܚܢܢ ܠܘ ܡܙܘܚܬܘ ܠܙܢ حق ܕܢ ܕܘ ܥܡܝܕܢ ܣܡܠܢ. ܝܥܢܝ ܗܢܝ ܕܟܬܢܐ مثلا ܚܣܝܘ ܕܐܕܝܡܢ. ܕܙܐ ܡܠܟ ܠܗ normal، ܝܥܢܝ ܐܢܐ ܡܕܐ 1000 ܫܢ̈ܐ ܟܣܝܡܝ ܥܝܢܝ ܫܘܓܠ. ܠܐ ܟܣܡܢܐ critique ܣܬܐ ܓܠܒܐ ܕܣܡܠܗ ܐܘܟܐ ܝܥܢܝ. ܛܢܘܐ ܠܝܘܬ ܕܬܘܪܟܝܐ ܒܬܪ ܡܘ انقلاب ܒܝܘܡ ܬܪܝ. ܙܝܥܝܢܐ ܡܣܝܡܝܢܐ ܝܒܘ. ܐܝܢܐ ܩܐ ܟܦܗܡܢܘ ܝܥܢܝ. ܗܬܘ ܣܝܡܘܟ ܡܬܝܩܢܬ ܠܢ ܢܘܫܝܕܢ ܕܟܘ ܥܒܕܝ، ܕܟܘ ܡܬܝܩܢܝ ܐܢܝ PKK ܠܬܝܘ ܚܕ ܐܚܪܢܐ ܘܗܢܝ ܣܝܡܘܠܘܝܐ ܝܢܐ ܘܗܢܝ ܗܘܡܢܝܣܬ ܝܢܐ ܘܗܢܝ ܕܝܡܘܩܪܛ ܝܢܐ ܘܕܘܒܢ حق ܕܙܕܩܐ ܕܐܗܐ ܥܡܐ ܬܒܝܪܐ ܟܠܗ، ܡܬܝܩܢܝ ܠܘ ܡܝܕܢܘ ܘܠܐ ܡܫܚܠܦ ܡܕܐ ܒܚܝܪܬܬ؟ ܗܘܐ ܐܘܗܢܐ ܫܘܠܘ إنه ܐܚܢܐ ܩܕ ܥܡܘ إنه ܐܝ ܕܪܒܘܓܐ ܚܝܪܝܢܐ ܠܚܕܘܪܝܢܐ ܟܠܗ ܒܘܗܢܘ ܒܘ شرق، ܐܝ ܕܪܒܘܓܐ ܕܩܘܪܝܢܐ ܐܗ حوادث ܕܟܘܢ ܠܓܢ ܕܩܘܕܪܝܢܐ ܡܚܦܕܝܢܐ ܥܠ وجود ܕܝܕܢ. ܟܘܢܐ ܟܠ ܠܙܡ ܐܚܢܐ ܡܢܛܠܩܝܢܐ ܡܬܡܘ. ܒܣ ܐܘܗܢܘ وضع ܕܟܝܬܘ ܒܘ شرق ܥܕܘ ܓܠܒܐ ܓܠܒܐ ܥܬܘܡܘ ܝܘ. ܘܐܒܪܗܝܡ ܡܪܠܗ إنه pessimist ܝܘ ܒܠܟܐ ܬܚܠܝܠܢܘ، ܒܣ ܓܠܒܐ ܥܬܘܡܘ ܝܘ. ܩܪܝܘܐ ܠܝ ܐܢܘ ܥܠ Bertrand Russell، ܐܘ philosoph ܚܪܘܝܐ ܥܝܫ ܗܘܐ 790 ܫܢ̈ܐ ܡܕܐ، ܟܬܒܠܗ ܒܠܟܐ 50 ܟܬܘܒ̈ܐ، ܒܘ ܟܬܘܒܝܕܗ ܐܘ تاريخ ܕܝ فلسفة ܕܘ غرب. ܟܬܒ إنه ܐܘ ܝܘܡܘ ܝܘܣܛܝܢܝܢܘܣ ܐܘ ܡܠܟܘ ܕܐܣܛܢܒܘܠ، Constantinopolis، ܕܡܝܣܩܠܗ ܐܢ أكاديمية ܕܐܦܠܛܘܢ، ܡܒܕܠܗ، ܐܢܘ ܒܘ 500 تقريبا ܒܬܪ ܡܢ ܡܫܝܚܐ. ܡܒܕܠܗ period ܥܬܘܡܘ ܥܠ ܐܘܪܘܦܐ ܟܠܗ، ܘ period ܐܢܘ ܓܪܫܠܗ 1000 ܫܢ̈ܐ. ܐܢܐ ܩܐ ܐܗ ܚܪܒܬ ܕܟܘܐ ܘܝ ܩܠܐ ܕܘ ܦܦܐ ܘܐܝܢܐ ܩܕ ܟܡܦܠܬܘ ܐܡ ܡܠܟܐ ܒܚܕܘܕܐ ܘܐܡ ܡܣܝܠܢܝ، 1000 ܫܢ̈ܐ period ܥܬܘܡܘ ܗܘܝ ܒܘ تاريخ ܕܐܘܪܘܦܐ ܒܬܪ ܟܡܨܪܠܗ ܒܘܗܢܘ ܒܘ ܣܚܘܪܘ ܕܗܢܘ ܕܐܢ أكاديمية ܕܐܦܠܛܘܢ ܕܝ فلسفة ܟܡܢܩܫܝ ܗܘܘ ܠܗ ܘܗܢܘ، ܗܘܠ ܕܒܕܠܗ ܐܘ Renaissance. ܐܘ Renaissance ܒܕܠܗ ܡܩܡ 500 ܫܢ̈ܐ ܒܐܘܪܘܦܐ، ܦܐܬ ܡܬܐ 300 ܫܢ̈ܐ، ܗܘܠ ܕܩܕܝܪܝ ܡܐܣܝ شبه ديمقراطية. ܐܝ ܕܝܡܘܩܪܛܝܘܬܬܐ ܗܘܝܘ على أساس ܕأخلاق، على أساس مفاهيم ܚܕܬܐ، على أساس قيم اجتماعية غير شكل، ܦܠܓܐ ܐܘ حقوق ܕܪܘܚܐ، ܦܠܓܐ ܐܝ ܫܘܠܛܢܘܬܐ ܕܪܘܚܐ، ܦܠܓܐ ܗܢܘ ܕܟܣܘܝ ܡܘ ܩܢܘܢ ܕܪܘܚܐ. ܐܘ ܕܝܢܐ ܕܪܘܚܐ. ܐܘ ܕܝܢܐ ܕܪܘܚܐ، ܦܠܓܐ ܒܝܢ ܠܐ حق ܕܝ أكثرية ܘܠܐ حق ܕܝ أقلية، ܟܠ ܚܕ ܩܘܕܪ ܡܫܓܠ ܡܐܣܣܐ ܐܡ ܡܣܝܠܢܝ. ܐܢܐ ܩܐ ܐܘ period ܐܢܘ ܥܬܘܡܘ ܟܡܕܐܘܡ ܗܫ ܒܘ شرق. ܒܘ شرق ܟܡܕܐܘܡ ܐܘ period ܐܢܘ ܥܬܘܡܘ ܘܐܢ ܪܝܫܘܢܐ ܕܟܘܬܢ ܠܘ ܪܝܫܘ، مع الأسف، ܗܢܝ ܕܡܪܠܢ ܒܘ ܪܝܫܘ، ܕܟܡܝܬܗܘܢ ܡܬܠܘ ܐܩܐ ܛܘܠܐ ܕܐܢ ܚܢܘܢܐ، ܘܗܢܝ ܕܟܘܬܢ ܠܘ ܪܝܫܘ. ܟܒܥܐ ܒܝܢܐ ܟܘܪܡܢܓ، ܟܒܥܐ ܒܝܢܐ ܬܘܪܟ، ܟܒܥܐ ܒܝܢܐ ܥܪܒ، ܗܢܝ ܕܟܪܚܡܝ ܐܘ ܐܕܡܢ̈ܐ ܕܟܘܬܢ ܠܘ ܪܝܫܘ، ܟܘܢ ܕܝܟܬܬܘܪܝܢ، ܘܠܟܡܐ ܗܡܐ ܬܡܐ ܕܠܐ ܓܢܝ ܫܘܠܛܢܘܬܐ، ܛܘܪܢܝ ܫܘܠܛܢܘܬܐ ܟܣܝܡܝ ܟܠ ܡܕܐ. ܐܚܢܐ ܥܡܘ ܓܠܒܐ ܢܥܝܡܐ ܘܥܝܫܝܢܐ ܒܫܪܬܬܢܐ. ܐܝ ܕܪܒܘ ܟܝܒܢ ܡܥܫܝܢܐ ܪܘܚܝܢܐ ܐܚܢܐ، ܘܐܚܢܐ ܗܩ ܩܝܣܢ ܒܪܒܙܐ ܒܚܕܘܕܐ. ܗܘܠ ܠܥܕܘ ܩܕܪܝܢܐ ܡܥܫܝܢܐ ܪܘܚܝܢܐ ولو إنه ܩܛܝܠ ܓܠܒܐ ܡܢܝܢܐ. ܒܘ ܣܝܦܘ ܐܙܝܘ ܓܠܒܐ ܝܥܢܝ. ܘܗܫ ܗܘܠ ܠܥܕܘ ܟܬܠܢ وجود ܬܡܐ. ܒܣ ܐܘ وجود ܕܝܕܢ ܠܐ ܝܘ وجود ܕܩܘܕܪ ܕܗܘܐ ܡܐܬܪܘܢܘ ܒܘ حرب. ܒحرب ܠܐ ܝܒܢ ܗܘܝܢܐ ܡܐܬܪܘܢܐ. ܠܐ ܝܘ acteur، ܠܐ ܝܘ acteur. ܟܝܒܢ ܕܗܘܝܢܐ ܡܐܬܪܘܢܐ ܒܓܘ ܕܫܝܢܘ ܝܥܢܝ. ܟܝܒܢ ܡܐܬܪܝܢܐ ܐܫܬܘܬܪ. ܥܡ ܡܘܗܢܘ ܥܬܘܡܢܘ ܟܠܗ، ܐܢܘ ܟܡܬܝܩܢܘ ܟܝܬܘ إنسانات ܕܟܬܢܐ ܟܝܣܐ، ܕܟܒܥܝ ܠܝ ܟܝܣܘܬܐ ܕܝ إنسانية ܒܝܢܐ ܟܘܪܡܢܓ ܣܬܢܐ، ܒܝܢ ܐܬܘܪܟ ܣܬܢܐ ܘܒܝܢܐ ܥܪܒ ܣܬܢܐ. ܟܠ ܠܙܡ ܩܘܕܪܝܢܐ ܚܘܙܝܢܐ ܗܢܟ ܘܡܬܥܘܢܝܢܐ ܥܡܝܗ. ܗܢܘ ܓܘܢܘܝܬ ܒܣ ܕܘܬܝܢܐ ܠܝܦܐ ܩܐ ܦܪܝܫܘܝܬ ܟܬܝܘ ܗܝܐ ܐܘ ܠܒܘ ܕܘ ܙܘܥܘ ܟܘܪܕܘ، ܝܥܢܝ، ܡܩܐ ܟܝܒܢ ܣܢܕܝܢܐ ܚܨܝܢܐ ܠܐ ܫܘܕܘܝܐ ܕܟܘܒܝܢ، ܝܥܢܝ. ܟܝܒܝ ܕܘܡܪܢܘ ܗܘܟܐ إنه ܚܕ ܐܝ ܕܪܒܘ PKK ܟܝܒܐ ܣܢܕܘ ܚܨܐ ܠܐܡܪܝܟܐ، ܗܩ ܩܝܣ ܟܝܒܢ ܣܢܕܝܢܐ ܚܨܝܢܐ. ܠܐ ܝܒܢ ܝܥܢܝ. ܠPKK. ܝܥܢܝ ܠܐ ܝܒܢ ܣܢܕܝܢܐ ܚܨܝܢܐ، ܒܣ ܟܠ ܠܙܡ ܕܗܘܝܢܐ ܓܠܒܐ بعقل، إنه ܕܩܘܕܪܝܢܐ ܘܒܝܢܐ ܘܫܘܩܠܝܢܐ ܥܡܝܗ. ܘܠܐ ܒܣ ܥܡܝܗ، ܟܠ ܠܙܡ ܕܒܝܢܐ ܘܫܘܩܠܝܢܐ، إنه ܠܐ ܬܢܦܨܚܘܝܘ ܥܠ ܕܟܬܠܢ ܐܥܠܝܡܐ ܕܘ ܣܘܬܘܪܘ ܒܓܘ ܕPKK ܐܘ ܕܝ PYD، ܘܟܬܠܢ ܣܘܬܘܪܘ ܚܪܢܘ ܪܘܚܐ. ܐܢܘ ܟܡܬܡܢܝܢܘ ܕܗܘܐ ܗܘܐ ܠܢ ܚܕ ܣܘܬܘܪܘ ܕܟܡܝܣܡ ܐܝ ܡܕܒܪܢܘܬܝܕܐ ܡܘ ܥܡܝܕܢ ܘܕܗܘܐ ܗܘܐ ܠܗ علاقات ܒܣܝܡܐ ܥܡ PYD ܣܬܐ ܘܥܡ ܥܪܒ ܣܬܢܐ ܘܒܘܫܟܠ ܐܢܘ ܗܢܘ ܐܘܗܢܘ ܐܘ طلب ܕܝܕܝ ܐܘ ܡܕܐ ܕܟܪܚܡܢܘ، ܒܣ للأسف ܠܬܢܐ ܒܘ ܕܪܒܘ. ܐܝ ܕܪܒܘ ܟܬܘ ܡܕܢܘ. ܩܨܐ ܕܝ أمنية ܒܝ سياسة، ܟܠ ܠܙܡ ܕܗܘܝܢܐ ܡܚܝܣܐ ܓܠܒܐ، ܠܐ ܝܒܢ ܕܒܝܢܐ ܚܨܝܢܐ. ܥܠ ܡܕܐ ܕܡܪܠܘܟ، ܐܘܢܘ ܟܡܚܡܝܢܘ ܟܟܐ ܥܠ ܡܫܝܚܘܬܘ. ܐܘܟܝ، ܡܚܡܝ ܥܠ أولاً، ܐܝ ܡܫܝܚܘܬܘ ܡܩܡ ܩܘܣܛܢܛܝܢ ܟܬܘ discussion ܓܠܒܐ ܒܝܢܘܬܝܗܝ. ܝܥܢܝ ܠܝܬ ܗܘܐ ܚܕ فكر ܒܣ. ܒܡܫܝܚܝܘܬܐ ܟܝܬܘ ܐܘ فكر ܕܠܝܬܝܘܬܐ. ܘܐܝ ܕܘܠܐ modern ܕܡܘܩܪܛ ܥܠܝܬ ܠܝܬܝܘܬܐ ܗܘܝܐ. ܚܘܬ ܕܐܡܪܝܟܐ ܕܟܬܠܗ ܡܘܢܬܣܟܝܘ ܣܡܠܗ ܐܘ constitution. ܝܥܢܝ ܐܘ ܕܘܠܐ ܕܐܘܪܘܦܐ ܟܠܗ ܟܝܬܘ ܕܠܝܬܝܘܬܐ، ܝܥܢܝ ܐܝ ܕܪܒܐ ܟܝܬܘ ܚܕܐ ܕܘܠܐ، ܐܝ ܕܘܠܐ ܟܬܠܗ محكمات، ܟܝܬܘ ܦܪܠܡܢܬܘ، ܟܝܬܘ ܗܢܝ ܗܢܐ ܕܟܬܝܒ ܡܘ قانون ܘܗܢܐ ܕܛܒܩ قانون ܘܐܘ قانون. ܗܢܝ ܕܠܝܬܝܘܬܐ ܝܘ. ܐܘܟܝ. ܝܥܢܝ ܐܠܗܐ ܚܝܐ، ܒܣ ܟܬܠܗ ܬܠܬ. ܗܢܐ ܐܘ فكر ܗܢܐ ܡܝ ܣܢܘ ܐܬܘܪ̈ܝܐ ܣܓܕ ܕܝܕܢ ܘܝܢܐ، ܐܡܝ ܗܘܐ ܐܠܗܐ ܘܐܝ ܐܠܗܬܐ ܒܫܡܝܐ ܘܐܘ ܡܠܟܐ ܥܠ ܐܪܥܐ. ܐܝ ܬܠܝܬܝܘܬܐ ܟܡܕܒܪܐ ܟܘܣܡܘܣ ܟܠܗ. ܠܐ، ܒܣ ܝܥܢܝ ܗܢܐ فكر ܡܫܝܚܝܐ. ܐܝ، ܠܝ ܡܫܝܚܝܘܬܐ، ܡܕܠܡܐ ܬܡܐ. ܐܢܐ ܩܐ ܒܝܢܬܝ، الله أكبر، ܚܕ ܐܠܗܐ ܒܣ ܟܝܬܘ. ܘܚܕ ܕܐܡܪ ܩܐ ܐܠܗܐ ܒشكل ܟܬܠܗ ܫܪܝܟܐ كافر ܝܘ. ܐܝܢܐ ܩܐ ܟܠ ܙܡܢܢ ܚܕ ܫܘܠܛܢܐ ܘܒܣ. ܝܥܢܝ ܟܡܐ ܕܬܘ période ܕܝ ܐܬܡܐ ܓܡ ܕܘܡ ܗܝܫ ܙܬܐ. ܐܝ، ܐܢܐ ܩܐ ܠܐ ܒܣ 2000 ܫܢ̈ܐ. ܐܝ، ܐܢܐ ܟܝܬܘ ܡܕܐ، ܡܣ ܐܪܕܘܓܢ ܐܡܪܠܗ ܐܝ محكمة ܕܐܢܝܣܐ ܟܡܘܦܩܐ ܢܘܫܐ ܡܢܗ، ܠܐ ܟܡܩܒܠܢܐ محكمة ܟܝ. ܝܥܢܝ، چونكي ܐܘ فكر ܕܝ ܬܠܝܬܝܘܬܐ ܒܝܢܬ ܕܘܠܬܝ̈ܐ ܠܝܬܘ. ما دام ܐܢܐ ܫܘܠܛܢܐ ܟܝ ܒܟܠ ܡܕܐ ܣܡܢܐ. ܝܐ، ܒܣ ܐܘ ܫܘܐܠܐ ܕܝ ثقة ܒسياسة ܗܘܚܐ ܝܘ، ܘܚܙܐ ܠܢ ܐܢ ܢܘܣܬܢܐ ܒܗܢܐ، ܒܘ ܚܪܒܢܐ ܘܥܓܝܩܐ ܕܟܝܬܘ ܒܣܘܪܝܐ، إنه ܐܝ ܕܪܒܐ ܐܘ ܚܒܪܝܕܘܟ ܐܕܝܘܡ ܪܡܚܠ ܟܝ ܒܕܘܐ، ܐܘ ܕܫܡܢ ܕܝܕܘܟ، ܘܠܘ ܟܕܥܝܢܐ ܪܡܚܠ. ܘܐܚܢܐ ܐܝܬܠܝܓܘܬܝܕܢ ܠܬܝܘ ܡܕܐ ܛܘ ܕܩܘܕܪܝܢܐ ܠܘ، ܝܥܢܝ ܟܘܡ ܩܨܚܨܘܠܢ، ܝܥܢܝ ܡܠܘܟ ܕܗܘ ܢܘܚܐ، ܘܡܕܐ ܕܟܕܥܝܢܐ ܒܚܣܪܐ ܕܒܪܙܢܝ ܣܬܐ، ܒܚܣܪܐ ܕܟܘܪܕܘܝܐ ܕܣܘܪܝܐ ܣܬܐ، ܕܝ PKK ܕܡܝܢܐ، ܕܘܬܐ ܡܢܗ ܟܡܦܠܓܝ ܘܚܝܠܝܕܢ. ܝܥܢܝ ܟܡܦܠܓܝ ܠܗ ܕܠܘ ܝܢܐ ܚܝܢܐ ܩܐ ܕܩܘܕܪܝ ܙܕ ܟܡܫܬܥܢ. ܐܘ ܫܘܐܠܐ ܚܪܘܝܐ ܗܢܐ ܕܐܬܝܢܐ ܠܗ ܕܡܪܘܝܐ ܠܢ ܐܚܢܐ ܐܝ ܐܝܟܢܘܝܬܝܕܢ ܘܐܝ ܥܬܝܕܘܬܝܕܢ، ܝܥܢܝ ܘمستقبلܝܕܢ ܕܡܝܢܐ ܒܘ ܫܠܘܐ ܕܢܝܢܘܐ. ܡܢ ܟܝܒܢ ܢܛܪܝܢܐ ܥܕܘ، ܒܬܪ ܡܐ ܡܕܘܢܐ ܚܪܘܝܐ ܝܘܡܐ ܘܗܝ NPU ܘܚܕ ܡܓܝܣܐ ܡܚܝܠܘܬܐ ܐܬܘܪܝܐ ܡܚܪܪ ܠܗ ܕܘܟܬܘ، ܠܬܝܘ ܡܕܐ ܪܒܐ، ܒܣ symbolic ܪܡܙܘ، ܝܥܢܝ، ܘܐܢ ܐܡܪܝܟܢ ܡܝ ܗܘܐ ܡܥܘܢܐ. ܟܘ ܚܘܙܝܢܐ ܕܦܬܝܚ صفحة ܚܕܬܐ، صفحة ܚܕܬܐ ܡܕܐ ܐܢܘ ܕܚܝܪܝ ܒܝܢܐ ܣܬܐ ܚܕ ܢܘܫܐ، ܝܥܢܝ، ܡܝ ܡܘܕܝ باعتبار. ܝܥܢܝ ܐܢܘ ܟܡܬܝܚܢܘ، ܝܥܢܝ ܐܝܡܐ ܓܕܘܝܐ ܠܘ ܟܕܥܢܐ، ܒܣ ܡܘܨܠ ܟܡܝܕܝ ܠܗ ܡܝܕܐ ܕداعش. غفلة ܟܡܝܕܝ ܠܗ ܡܝܕܐ ܕداعش، ܘܪܘܣܝܐ ܘܐܡܪܝܟܐ. ܒܠܟܐ ܡܘ ܓܘܒܐ ܕܗܘܝܐ ܒܐܡܪܝܟܐ، ܝܥܢܝ، ܟܝܕܘ ܠܘ ܟܕܥܢܐ. ܝܥܢܝ، ܘܩܬ ܠܘ ܟܒܝܢܘ. ܘܟܣܡܢܘ تخمين ܟܘܕܬ ܪܘܣܝܐ ܡܚܝܠܐ ܒܣܘܪܝܐ ܡܚܡܕܢ، ܡܘ ܐܝܪܢ. ܐܢܘ ܟܣܡܢܘ تخمين، ܠܙܢ ܪܘܣܝܐ ܡܚܡܕܢ ܡܚܘܝܐ ܒܣܘܪܝܐ ܠܬܝܘ مهم. چونكي ܒܐ ܟܠ ܕܘܟܬܐ ܡܚܝܘ، ܟܣܡܢܘ تخمين ܟܬܐ plan ܬܡܐ ܡܘܨܠ. چونكي ܡܢ ܓܡܘܣܟ ܡܘܨܠ؟ ܐܬܘܪܟ ܘܒܪܙܢܝ ܘܐܬܝܐ سنية ܓܡܘܣܟܝ، ܐܠܐ ܘܐܝܪܢ ܘܫܝܥܐ. ܘܐܢܘ ܡܕܐ ܕܟܡܬܝܩܢܐ، ܝܥܢܝ، ܐܘ ܥܡܝܕܢ ܐܝ أغلبية ܕܠܝܒܐ ܥܡ ܫܝܥܝܐ. ܘܐܝ ذاتاً ܡܘܨܠ ܐܘ ܥܡܝܕܐ أغلب ܡܕܐ ܣܢܝܐ ܟܘܡܢ. ܐܝ. ܝܥܢܝ، إذا الشيعة ܘܗܢܘ حشد شعبي ܡܘܣܟܝ ܡܘܨܠ، ܠܘ ܥܡܝܕܢ ܓܕܘܝܐ ܠܗ حق. ܝܥܢܝ، ܐܘ ܫܠܘܐ ܕܢܝܢܘܐ ܙܕ ܟܘܝܐ ܠܗ ܝܢܐ ܩܐ ܕܓܘܪܫ نفس. ܐܝ، چونكي ܓܕܘܝܐ ܒܘ عراق ܘܝܥܢܝ، ܠܐ ܟܦܠܓܝ ܘܬܪܘ. ܐܝ، ܒܣ إذا ܕܘܐ ܒܪܙܢܝ والسنة، چونكي السنة إخوان مسلمين، ܝܥܢܝ، ܕܟܬܢܐ ܥܡ ܗܢܘ. داعش. ܠܘ ܥܡ داعش، ܟܬܢܐ ܥܡ ܒܪܙܢܝ. ܝܥܢܝ ذاتاً ܐܘ فرق بين ܠܢ إخوان ܘܠܝ داعش، إيديولوجي فرق ܠܝܬܘ، تكتيكي ܒܝܬܘ فرق. ܡܣ ܐܪܕܘܓܢ ܟܘܡܪ ܐܚܢܐ ܒܓܘܒܘܝܐ ܡܚܝܨܠܝܢܐ، ܘܗܢܐ ܟܘܡܝ ܒܘ سلاح ܡܚܝܨܠܝܢܐ ܒܣ، ܝܥܢܝ، ܘفكر ܕܝܬܐ، ذاتاً ܗܢܐ ܟܡܢ إخوان ܟܘܬܢ، ܝܥܢܝ. ܘܝܐ ܟܝ ܒܘܚܕܡܐ ܡܢ وهابية ܟܘܬܢ. ܝܥܢܝ، ܡܘܚܐ. ܝܥܢܝ، ܐܚܢܐ ܐܘ ܩܕܪܝܕܢ ܟܝ ܒܘܚܕܡܐ ܕܡܨܪܘܝܐ ܡܢ ܡܢܗ ܓܕ ܩܘܡܪ ܘܐܝ ܕܪܒܐ ܕܡܘܨܠ. ܐܝ، ܝܥܢܝ، ܐܚܢܐ ܒܪܘܚܝܢܐ. ܐܘܟܝ. ܗܬܐ ܣܝ ܡܓ ܡܬܝܩܢܬ. ܐܢܘ ܟܡܦܬܟܪܢܘ إنه ܐܝܢܐ ܩܐ ܕܘ plan ܕܣܘܪܝܐ ܘعلاقة ܕܬܘܪܟܝܐ ܘܒܪܙܢܝ، إنه ܗܢܐ ܕܦܬܚܐ ܕܪܒܐ ܠܘ ܗܢܐ ܠܘ داعش، ܒܪܙܢܝ ܟܬܠܗ ܚܬܝܬܐ ܪܒܬܐ، ܐܝܢܐ ܩܕ ܡܣܠܡܐ ܡܘܨܠ ܠܗܢܐ ܠܘ داعش. ܟܡܦܬܟܪ ܗܘܐ ܒܪܙܢܝ إنه ܒܠܟܐ ܗܘܐ ܓܕܡܝܐ ܕܟܘܪܕܣܬܢ ܚܘܪܬܐ، ܐܝܢܐ ܩܐ السنة ܘداعش ܕܡܘܣܟ ܬܡܐ ܕܡܦܠܘܓܐ ܗܘܐ عراق. ܐܘ plan ܐܢܘ ܠܡ ܗܠܟ ܠܗ ܠܓܢ ܒܪܙܢܝ ܣܬܢܐ. ܚܕ ܠܡ ܗܠܟ ܠܗ ܠܓܢ ܐܪܕܘܓܢ، ܠܡ ܗܠܟ ܠܗ ܠܓܢ ܒܪܙܢܝ ܣܬܢܐ. ܐܢܘ ܟܡܗܝܡܢܘ ܗܝܫ إنه ܐܘ عراق ܓܕ ܦܝܫܘ ܚܕ دولة ܡܚܝܕܬܘ. ܝܥܢܝ حدود ܠܘ ܣܘܪܝܐ ܠܘ ܕܘ عراق ܠܘ ܟܡܝ ܚܠܦܝ ܗܘܚܐ. ܐܢܘ ܗܘܚܐ ܟܬܠܝ ܗܝܡܢܘܬܐ ܗܢܝ ܓܕ ܦܝܫܝ ܗܘܚܐ. ܘܐܫܝܥܐ ܓܕ ܦܝܫܝ ܓܘ حكمܝ ܒܘ ܗܢܘ، ܒܘ ܥܝܪܩ ܟܠܗ، ولو إنه ܟܝܬ ܐܝܗܢܘ ܐܘ قسم ܕكردستان ܟܝܬ ܠܗ فدرالية ܕܝܗ. ܟܝܬܘ احتمال ܐܝܢܐ ܩܝܐ ܐܘ ܥܡܝܕܢ، طبعا ܟܦܘܝܫܐ ܥܠ ܐܘ ܥܡܝܕܢ ܣܬܢܐ ܡܩܝܣ ܓܕ ܕܘܐ ܠܗ ܪܘܚ ܓܘ ܕܘܥܪ ܠܘ ܫܠܘܐ ܕܢܝܢܘܐ. ܡܝܩܡ ܕܘܥܪ ܟܠܘܙܡ ܡܝܚܕ ܠܝ ܫܪܛܐ، ܝܥܢܝ ܟܡܝ ܬܫܓܠ province ܡܝܢܐ، ܗܘ ܦܪܩܝܐ. موصل ܟܠܘܙܡ ܡܝ ܬܕܥܪܘ، لأنه ܠܝܬ أمان ܕܘܥܪܝ. موصل ܓܕ ܕܘܥܪܘ، أكيد ܒܡܘ ܡܘ ܗܬ، ܝܥܢܝ، ܒܣ ܐܢܐ ܩܐ ܐܘ ܫܠܘܐ ܕܢܝܢܘܐ status ܕܝܗ ܡܟܬܘܐ ܗܢܘ. ܐܝܢܐ ܩܐ ܐܢܘ ܟܡܬܝܩܢܘ ܐܝܢܐ ܩܐ ܕܦܝܫܘ ܥܝܪܩ ܡܚܝܕܬܘ ܓܕ ܕܘܐ ܗܘ ܦܪܩܝܐ ܠܪܘܚܐ، ܘܐܝܢܐ ܩܐ ܕܘܐ ܠܗ ܗܘ ܦܪܩܝܐ ܠܪܘܚܐ ܐܘ ܥܡܝܕܢ ܩܘܕܪ ܡܕܒܪ ܪܘܚܗ ܬܡܘ، ܘܒܠܟܐ ܗܘܐ ܠܗ ܣܒܪܐ ܙܘܕܬܪ ܕܘܥܪ ܣܬܢܐ. ܒܣ ܠܟܡܐ ܟܦܐ ܗܢܘ ܣܬܢܐ ܠܓܢ ܕܗܘܐ هجرة ܠܘ ܐܬܪܘ ܥܠ ܡܩܠܒ ܚܕ ܡܝܩܡ ܕܟܡܝܢܐ ܗܘܐ ܠܛܘܪ ܥܒܕܝܢ، ܛܘܪ ܥܒܕܝܢ ܘܥܕܘ ܚܕ ܡܪܠܘ ܚܕ ܣܬܢܐ ܒܘ rapport ܕܝ ܐܠܡܢܝܐ، ܡܪܠܗ ܦܘܫ ܒܫܠܡܐ ܛܘܪ ܥܒܕܝܢ. ܒܣ ܠܘ ܫܠܘܐ ܕܢܝܢܘܐ ܗܫ ܟܝܬܘ ܣܒܪܘ ܕإنه ܚܕ ܩܘܕܪ ܕܘܥܪ، ܡܝ ناحية ܐܝܕܐ ܕܗܘܝܐ ܗܘ ܦܪܩܝܐ ܠܪܘܚܐ ܐܘ ܥܡܝܕܢ ܕܘܐ ܠܗ إدارة ܬܡܘ، ܡܘ ܗܢܘ، ܡܝ diaspora، ܡ ܐܘܪܘܦܐ ܐܘ ܥܡܝܕܢ ܟܠܗ ܟܠܘܙܡ ܡܥܘܢ ܘܣܘܝܡ ܗܢܘ investing، ܐܝܢܐ ܩܝܘ ܟܦܝܫܝ، ܝܘܡ ܕܘܐ ܫܝܢܘ، ܝܘܡ ܕܘܐ ܫܝܢܘ، ܒܠܟܐ ܗܘܐ إمكانيات ܠܘ investment ܛܘܣܬ، ܝܥܢܝ. ܝܥܢܝ ܙܕܢ ܟܝܬܘ بترول ܬܡܘ، ܝܥܢܝ، ܠܐ ܟܕܘܠܐ ܦܚܪܬܘ ܣܘܪܝܐ. ܐܘ ܣܒܪܝܕܝ ܗܢܘ ܝܘ، إنه ܐܚ ܕܘ ܕܕܘܠܢܝ ܟܦܝܫܝ ܘܓܕ ܕܘܐ ܐܘ شكل ܕܝ إدارة ܡܓܝܪܘ، ܠܘ ܟܦܘܝܫ ܚܕ ܕܘܥܕܘ، ܒܣ ܓܕ ܕܘܐ ܡܓܝܪܘ. ܘܕܠܘ ܥܡ ܕܟܡܝܬܘ ܣܬܝ mentalité ܟܡܬܘ ܕܝ ܛܪܘܢܘܬܘ، ܕܝ tyranny، ܥܝܫܬܘ. ܐܝ mentalité ܗܢܘ ܟܠܘܙܡ ܠܗ ܒܠܟܐ ܡܘ ܐܫܢ̈ܐ ܗܘܠ ܕܡܝ ܓܝܪ، ܝܥܢܝ ܫܘܚܠܦܘ ܒܘ ܡܝܚܘ ܕܐ إنسان ܕܟܠܘܙܡ ܠܗ، لأن ܡܫܚܐ ܐܘ ܡܝܚܘ ܡܗܢܝ 50 ܐܫܢ̈ܐ، ܝܥܢܝ ܗܘܠ ܕܩܘܕܪܬ ܡܩܝܡܬ أجيال ܕܟܬܢܐ ܚܝܪ̈ܐ، ܟܡܦܬܟܪܝ ܒܚܝܪܘܬܘ، ܟܠܘܙܡ وقت ܓܠܒܐ ܝܪܝܟܘ. ܒܣ حرب ܣܬܢܐ ܠܝܒܢ ܡܕܘܡܝ ܟܠܗ ܬܥܝܒܝ. ܒܥܝܪܩ ܣܘܪܝܐ ܣܬܢܐ ܟܠܗ ܬܥܝܒܝ. ܥܘܕܘ جزائر. جزائر ܐܬܝܐ ܩܝܡܝ ܠܝ ܪܓܠܘ ܩܬܝܠ ܡܘܐܠܦܘ. جزائر ܥܘܕܘ ܠܬܝܘ دولة ديمقراط. ܒܣ ܢܩܚܐ ܐܬܝܐ ܩܫܝ ܠܝܒܢ ܪܘܡܫܝ. مصر. ܡܣܝܘܢ حكم ܥܘܕܘ تمام ܢܩܚܬܘ ܠܐ ܗܘܢ دولة أوروباوية، ܒܣ ܢܩܚܬܘ ܝܥܢܝ حكومة ܩܪܐ ܠܗ ܕܫܡܢܝܐ ܕܝ ܡܫܝܚܘܬܘ. حتى تونس. ܥܘܕܘ ܣܘܪܝܐ ܕܘܝܘ ܕܦܝܫܘ ܚܕ ܟܬܝܘ. ܠܝܒܐ ܕܘܪܘ ܠܡܝܩܡ ܠܘ حكم ܕܝ بعث ܝܥܢܝ. ܒܬܪ ܡܕܚܬܝ ܠܗ ܢܘܫܢܝ ܟܠܗ ܘمجبور ܓܕ ܕܘܐ بشكل ديمقراطي ܙܬܪ. ܠܝܒܢ ܣܝܡܝ ܚܕ ܡܝܩܡ ܝܥܢܝ. ܪܓܘ ܦܠܓܝ ܥܡ غير ܢܘܫܐ ܝܛܠܡ ܚܕ ܠܚܡܘ. هلبت. ܐܘܚܐ ܝܥܢܝ. ܘܥܠ ܣܘܪܝܐ ܟܒܢ ܡܠܡ ܕܚܪܢܘ. ܘشام مثلا ܒܠܟܐ ܥܡܝܕܢ ܠܘ ܟܘܕܐ. ܣܘܪܝܐ ܟܘܕܐ طبيعي. أولا ܘشام سني ܝܘ. ܠܬܝܘ علوي. ܐܝܕܐ ܕܘܐ ܐܘ ܥܡܐ ܕܘشام ضد ܐܝܕܐ ܣܬܢ ܠܝܒܐ ܦܘܝܫ. 5 مليون ܡܩܝܣ ܥܘܕܘ نفوس ܕشام. 5 مليون ضد ܐܝܕܐ. ܐܬ ܥܡܐ ܡܗܙܡ ܠܗ ܬܡܐ. ܡܗܙܡ ܠܗ ܬܡܐ. ܘܕܬܪܬܝ حلب سني ܝܘ. ܠܘ حلب ܠܘ شام ܠܬܢܐ علوية ܟܝ. حتى ܚܕܘܪܝܐ ܒܩܪܝܐ ܘܬܠܝܬܘ علوية ܝܥܢܝ. ܝܠܗ ܕܩܝܬ ܟܬܝܘ ܕܘܟܬܐ ܕܐ علوية، ولا سنة ܗܘܐ. ܝܥܢܝ ܒܣ ܚܕܘܪܝܐ علوية. ܚܕܘܪܝܐ علوية. ܝܥܢܝ ܡܘܚܐ ܣܘܪܝܐ، ܐܝܕܐ ܐܘ ܥܡܐ ܕܣܘܪܝܐ أغلبية ܕܡܥܘܢܘ داعش، ܙܬܢ ܠܝܒܢ ܦܝܫܝ ܝܥܢܝ. ܐܘܟܝ، ܟܘܡܢܘ ܥܘܕܘ ܙܕ ܡܘܚܐ ܒܠܟܐ ܠܘ ܩܘܕܪܝܢܐ ܩܘܨܡܝܢܐ ܡܢ ܓܬܘ، ܚܕ ܟܡܝ ܩܨܘܡܘ ܝܘ ܡܪܠܘܟ ܣܬܝ ܒܩܡܝܬܘ ܢܒܝܘܬܘ ܠܝܒܢ ܣܝܡܝܢܐ، ܐܚܢܐ ܐܘ ܡܕܐ ܕܟܘܐ ܟܘ ܡܓܪܒܝܢܐ ܢܬܪܓܡܝܢܐ ܠܗ ܡܢ ܠܝܟܘ ܟܝ ܒܕ ܕܡܒܠܘ، ܒܣ ܚܕ ܡܕܐ ܕܟܡܚܘܐ ܥܘܕܘ، ܐ ܬܚܘܡܐ ܬܘܪܟܝܐ ܣܐ ܘܣܘܪܝܐ ܣܐ ܓܕ ܦܝܫܝ. ܝܥܢܝ ܡܝܩܡ ܥܘܕܘ ܒܫܬܪ ܚܒܫܬܘ ܒܠܟܐ ܚܡܪܘ ܐܟܘܝ ܕܡܝ ܚܠܦܝ ܥܘܕܘ ܟܡܚܘܐ ܓܕ ܦܝܫܝ، ܐܢܐ ܐܬܪ̈ܘܬܐ ܪܒܐ ܟܡܚܘܐ ܘܚܕ ܟܒܥܝܢܐ ܩܝܘ ܓܕ ܦܝܫܝ، ܘܐܝܢܐ ܩܐ ܕܘܬܘ ܫܠܘܡܘ ܦܝܫܝ ܐ ܬܚܘܡܐ ܐܚܢܐ ܚܕ ܥܡܘ، دائما ܩܡܘܪܐ ܟܘ ܦܝܫܝܢܐ، ܝܥܢܝ ܕܘܬܘ ܫܠܘܡܘ ܒܘ ܩܪܘܒܘ ܠܬܢܐ ܓܒܘ ܡܩܬܠܘܢܘ. ܚܘܙܝܢܐ ܛܠܒܝܢܐ ܐܝ ܛܘܒܬܘ إن شاء الله ܠܘ ܥܡܝܕܢ ܘܠܐ ܥܡܐ ܕܝܦܢܝܬܘ ܟܠܗ ܕܘܬܐ ܘܫܠܘܡܘ ܘܕܠܐ ܡܩܫܘܥܝܐ ܘܪܝ ܕܝܕܢ ܡܝ ܕܘܟܬܐ ܕܟܬܢܐ. ܒܠܟܐ ܕܘܬܐ ܝܘܡܘ ܚܕ ܡܝܪ ܗܪܟܕ ܘܚܕ ܪܘܚ ܡܕܘܥܪܬܘ ܡܣܘܝܡ ܬܡܘ ܦܬܚ ܫܘܓܠܘܢܐ ܗܘܐ ܫܝܢܘ ܚܠ ܟܘܕܥ ܙܒܢܐ ܕܪܒܘܓ ܡܝ ܚܠܦܝ. ܐܘܪܘܦܐ ܣܐ ܟܘܕ ܥܘܒܪܘ ܒܥܣܩܘܬܘ ܘܥܡܐ ܕܘ ܒܥܕ ܡܗܙܡ ܡܥܣܩܘܬܢܝ ܗܣܐ ܠܒܢ ܕܕܥܝܢܐ. ܗܘܠ ܕܦܗܡܝܢܐ مسائلܢܝ ܟܘܡܢܘ ܠܦܐܫ ܓܠܒܐ ܒܝܪ ܚܕ ܩܡܘܬܝܢܐ ܒܠܟܐ ܣܘܪܝܐ ܡܫܪܐ ܘܩܛܪܘ بشكل ܡܕܐ ܕܕܥܝ ܥܠܝܢܐ، ܡܚܕܓ ܡܚܬܝ ܪܫܝܐ. ܘܗܪܟܐ ܟܘܡܢܘ ܬܘܕܝ ܓܠܒܐ ܕܦܠܚܘ ܐܝ ܕܥܬܬܟܘ ܥܡܝܢܐ، ܬܘܕܝ ܕܐܬܝܬܘ، ܬܘܕܝ ܠܡܦܪܓܘܢܐ ܕܡܦܪܓܚܘ ܠܢ، ܘܠܬܚܪܙܬܘ ܚܪܬܘ ܩܝܡܢܢܟܘ ܝܘܡܐ ܒܣܝܡܐ ܘܦܘܫܘܢ ܒܫܠܘܡܐ.